ܐܡܝܪܝ ܚܙܢ ܪܝܚܐ ܐܝܬܠܗ، ܐܝܢܐ ܪܝܚܐ ܠܝܬܠܗ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢ ܒܚܡܘ ܝܘܢ ܘܡܢ ܡܕܝܢܬܐ ܕܐܘܪܡܝ ܒܚܕ ܚܘܪܙܐ ܐܚܪܢܐ ܝܘܢ ܐܪܚܐ ܓܘ ܒܝܬ ܦܬܘܟܘܢ، ܘܐܕܝܘܡ ܝܘܚ ܟܠܝܐ ܓܘ ܕܪܬܐ ܕܡܪܬܝ ܡܪܝܡ ܓܘ ܡܕܝܢܬܐ ܕܐܘܪܡܝ. ܕܘܟܐ ܕܟܠܘܟܘܢ ܪܒܐ ܒܛܝܠܬܐ ܝܠܗ، ܕܐܟܝ ܒܝܕܥܝܐ ܝܬܘܢ ܥܘܡܪܐ ܕܡܪܬܝ ܡܪܝܡ ܝܠܗ ܚܕ ܥܘܡܪܐ ܬܫܥܝܬܢܝܐ ܘܚܕ ܡܢ ܥܘܡܪ̈ܢܐ ܓܢܒܪ̈ܐ ܓܘ ܡܕܝܢܬܐ ܕܐܘܪܡܝ. ܗܠܒܬ ܐܢܐ ܠܐ ܝܘܢ ܒܥܝܐ ܗܝܟ ܚܕ ܡܕܥܢܘܬܐ ܝܗܒܢܐ ܥܠ ܕܐܗܐ ܥܘܡܪܐ، ܡܢ ܣܒܒ ܐܝܬܠܝ ܚܕ ܐܪܚܐ ܪܒܐ ܣܘܓܘܠ ܩܕ ܗܕܝܐ ܒܬ ܐܙܚܢ ܟܣܠܗ ܘܒܛܠܒܚ ܡܢܗ ܩܕ ܩܐ ܫܘܚܠܦ̈ܐ ܘܚܕܬܐ ܩܕ ܓܘ ܕܐܗܐ ܥܘܡܪܐ ܡܘܝܢܐ ܩܐ ܕܝܢ ܚܕܟܡܐ ܡܕܥܢܘܝܬ̈ܐ ܝܗܒܠ. ܗܘܝܡܘܢ ܥܡܝ ܥܡ ܚܘܪܙܐ ܕܢܝܢܘܐ. ܫܠܡܐ ܠܘܟܘܢ، ܫܠܡܐ ܠܘܟܘܢ ܡܝܩܪܬܐ ܢܝܢܘܐ، ܒܫܝܢܐ ܐܬܝܬܘܢ، ܥܠ ܒܪ ܛܝܢܐ ܐܬܝܬܘܢ، ܓܢܘܟܘܢ، ܕܘܪܒܝܢܘܟܘܢ، ܘܢܫܘܟܘܢ، ܐܪܚܘܟܘܢ، ܚܙܝܢܘܟܘܢ، ܪܒܐ ܒܫܝܢܐ ܐܬܝܬܘܢ، ܥܠ ܒܪ ܛܝܢܐ ܐܬܝܬܘܢ. ܡܪܣܝ ܪܒܝ. ܐܚܪܢܐ ܐܗܐ ܕܘܪܒܝܢ ܝܠܗ package ܕܝܝ، ܐܚܪܢܐ ܓܪܘܝܐ ܡܢܝ ܪܒܝ. ܪܒܝ ܒܣ ܦܪܣܝܬܐ ܝܠܗ ܗܡܙܕ ܝܠܗ، ܗܡܙܕ. ܗܡܙܕ ܕܝܘܟ ܝܠܗ ܓܪ ܕܘܪܒܝܢ. ܗܪ ܐܝܐ ܝܠܗ. ܐܘܦ ܐܢܐ ܪܒܐ ܚܕܝܬܐ ܝܘܢ ܓܘ ܐܘܪܡܝ ܝܘܢ، ܓܘ ܒܝܬܐ ܕܒܒܝ ܝܘܢ، ܡܢܘܟܘܢ ܝܘܢ، ܗܘܝܬܘܢ ܒܣܝܡ̈ܐ ܩܐ ܟܠ ܚܘܒܘܟܘܢ ܪܒܝ، ܒܝܕܥܝܐ ܝܘܢ ܥܕܢܘܟܘܢ ܫܩܝܠܐ ܝܘܚ ܐܕܝܘܡ. ܐܝܢܐ ܪܒܐ ܫܘܚܠܦ̈ܐ ܡܘܝܬܘܢ ܓܘ ܕܐܗܐ ܡܬܚܐ ܕܩܕ ܒܚܫܒܢ ܚܡܫܐ ܫܢ̈ܐ ܩܕܡ ܗܕܝܐ ܥܒܕ ܠܢ ܚܕ ܬܦܩܬܐ ܡܢܘܟܘܢ ܓܘ ܕܐܗܐ ܡܬܚܐ، ܪܒܐ ܫܘܚܠܦ̈ܐ ܥܒܝܕܬܘܢ ܓܘ ܥܘܡܪܐ ܕܡܪܬܝ ܡܪܝܡ، ܐܡܪܢ ܚܕܟܡܐ ܡܕܥܢܘܝܬ̈ܐ ܫܩܠܚ ܥܠ ܕܐܢܝ ܫܘܚܠܦ̈ܐ، ܒܥܝܚ ܫܪܚ ܗܪ ܡܢ ܕܐܗܐ ܒܢܝܐ ܕܪܒܐ ܫܦܝܪܬܐ ܕܠܐܟܐ ܝܠܗ ܦܩܕܘ. ܗܝ، ܪܒܐ ܒܫܝܢܐ ܐܬܝܬܘܢ ܡܢܕܪܫ، ܓܢܘܟܘܢ ܘܫܠܡܐ ܩܐ ܟܠ ܚܙܝܢ̈ܐ، ܟܠ ܐܝܟܐ ܕܝܢܐ ܚܕܝܐ ܘܣܠܡܬ ܕܘ ܦܨܝܚܐ. ܗܝ ܚܕ ܓܘ ܕܐܗܐ ܡܬܚܐ ܕܚܡܫܐ ܫܢ̈ܐ ܐܚܪܢܐ، ܗܠܒܬ ܚܡܫܐ ܫܢ̈ܐ ܪܒܐ ܝܢܐ، ܗܪ ܠܐ ܝܢܐ ܕܐ ܚܕܟܡܐ ܫܘܚܠܦ̈ܐ ܐܬܝܢܐ، ܒܘܫ ܙܘܕܐ ܦܠܝܚܐ ܝܘܚ ܗܠܒܬ ܓܘ ܕܪܬܐ ܕܥܘܡܪܐ، ܓܘ ܡܬܘܬ̈ܐ ܦܠܝܚܐ ܝܘܚ ܗܠܒܬ ܥܘܡܪ̈ܢܐ ܕܡܬܘܬ̈ܐ ܪܒܐ ܦܠܝܚܐ ܝܘܚ، ܫܘܚܠܦ̈ܐ ܡܘܝܐ ܝܘܚ ܥܠ ܒܢܝܢܐ ܕܥܘܡܪ̈ܢܐ، ܗܠܒܬ ܠܐ ܫܘܚܠܦܐ ܕܩܪܚ ܥܠ ܬܫܥܝܬܗ، ܝܥܢܝ ܓܘ ܡܥܡܪ̈ܝܬܐ ܫܘܠܐ ܩܕ ܝܢܐ ܗܘܝܐ، ܙܘܪܒܚ ܩܕ ܚܕܟܡܐ ܫܘܠܢ̈ܐ ܥܒܕܚ ܠܗܘܢ، ܩܕ ܗܘܝ ܒܣܝܡ̈ܐ ܟܠܗ، ܡܢ ܠܐܟܐ ܡܢܕܪܫ ܟܠܗ ܗܘܝ ܒܣܝܡ̈ܐ ܩܐ ܟܠܗ ܗܝܪ̈ܝܬܐ ܩܕ ܝܢܐ ܥܒܕܐ. ܚܘܒ، ܗܘ ܒܢܝܢܐ ܫܦܝܪܐ ܩܕ ܠܐܟܐ ܙܪܙ ܠܗ ܘܡܘܠܒܫ ܠܢ، ܝܠܗ ܒܢܝܢܐ ܕܐܦܣܩܘܦܝܘܢ، ܚܣܝܘܬܐ ܡܪܝ ܢܪܣܝ، ܐܦܣܩܘܦܐ ܕܐܝܪܢ، ܠܐܟܐ ܐܗܐ ܕܘܟܬܐ ܦܝܫ ܠܗ ܒܢܝܐ ܩܐ ܒܘܬ ܕܝܗ، ܩܕ ܐܝܡܢ ܒܐܬܝܐ ܝܢܐ ܐܘܪܡܝ، ܒܝܬ ܫܪܝܬܐ ܝܥܢܝ ܠܐܟܐ، ܗܠܒܬ ܐܘܦ ܡܟܬܒܐ ܕܐ ܐܝܬܠܗܘܢ، ܝܥܢܝ ܕܦܬܪ ܓܢܗ ܐܝܬܠܗܘܢ، ܘܒܬܪ ܡܟܬܒܐ ܐܝܬ ܚܕܟܡܐ ܐܘܬܓܐ ܩܐ ܕܐܝܐ ܩܕ ܐܢ ܗܘܝ ܠܢ ܐܪ̈ܚܐ ܟܗܢ̈ܐ، ܐܦܣܩܘܦ̈ܐ، ܐܢ ܗܘܝ ܠܢ ܐܪ̈ܚܐ ܕܚܣܝܘܬܐ ܡܪܝ ܢܪܣܝ، ܐܡܨܚ ܠܐܟܐ ܒܝܬ ܐܝܩܪܐ ܒܪܝܫܐ ܪܡܐ ܡܫܪܚ ܠܗܘܢ، ܘܗܘܚ ܓܘ ܚܠܡܬܐ ܕܐܢܝ ܐܪ̈ܚܐ ܡܘܚܒ̈ܐ ܩܕ ܝܢܐ ܒܐܬܝܐ. ܒܢܝܢܐ ܪܒܐ ܫܦܝܪܐ، ܙܘܪܒܚ ܡܐܟܐ ܒܢܝܢܐ ܐܬܘܪܝܐ ܗܘܝܢܝ، ܘܬܪܝ ܠܐ ܡܣܘܝܐ ܫܦܝܪܐ ܦܘܠܛܐ ܝܘܚ ܩܕ ܝܢܐ ܢܛܘܪܐ ܕܐܗܐ ܒܢܝܢܐ ܣܘܕܢܐ، ܣܒܒ ܐܢܝ ܠܐ ܡܣܘܝܐ ܗܪ ܝܗܘܐ ܡܠܐܟ̈ܐ ܢܛܘܪܐ ܐܝܡܢ ܕܝܗܘܐ ܠܗܘܢ ܓܘ ܗܝܟܠܐ ܕܐܬܘܪ̈ܝܐ ܡܢ ܩܕܡ ܗܝܡܢܘܬܐ ܡܫܝܚܝܬܐ، ܘܙܘܪܒܐ ܝܘܚ ܐܢܝ ܕܐܟܝ ܢܝܫܢܩܐ ܕܐܬܘܪܝܘܬܐ ܗܘܝܐ ܒܣܝܡܬܐ ܡܝܩܪܬܐ ܓܝܢܐ، ܗܠܒܬ ܐܗܐ ܙܚܡܬ ܓܪܫܬܐ ܝܠܗ ܩܐ ܕܝܢ ܫܢܬܐ ܕ6765 ܕܐܬܘܪ̈ܝܐ، ܐܢܝ ܡܘܝܬܐ ܝܠܗ ܠܐܝܬܘܬܐ، ܙܚܡܬ ܓܪܫܬܐ ܝܠܗ، ܘܐܕܝܘܡ ܕܘܢܐ ܟܠܝܐ ܒܢܛܪܐ ܝܢܐ ܐܗܐ ܐܦܣܩܘܦܝܘܢ ܕܝܢ. ܗܠܒܬ ܐܚܢܢ ܗܝܡܢܘܬܢ ܝܠܗ ܗܝܡܢܘܬܐ ܡܫܝܚܝܬܐ، ܗܡܘܢܐ ܝܘܚ ܩܕ ܡܪܝܐ ܐܠܗܐ ܡܪܢ ܝܫܘܥ ܡܫܝܚܐ ܘܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܓܘ ܛܠܠܝܬܗ ܠܐܟܐ ܦܝܫܐ ܠܢ ܢܛܝܪܬܐ، ܐܝܢܐ ܐܚܪܢܐ ܐܗܐ ܐܝܟ ܕܐܡܪܐ ܝܠܗ ܬܚܡܢܬܐ ܕܐܒܗ̈ܬܐ ܐܬܘܪ̈ܝܐ ܕܫܘܗܪܐ ܥܒܕܚ ܒܕܝܗ، ܐܢܝ ܠܐܟܐ ܦܝܫܐ ܝܢܐ ܙܪܝܙܐ. ܐܗܐ ܒܢܝܢܐ ܣܩܝܠܐ ܝܠܗ ܩܐ ܚܣܝܘܬܐ ܡܪܝ ܢܪܣܝ ܐܦܣܩܘܦܐ ܕܐܝܪܢ. ܗܘܐ ܒܪܝܟܐ. ܗܘܝܬ ܒܣܝܡܬܐ. ܘܠܐܟܐ ܝܠܗ ܡܟܬܒܐ ܕܥܕܬܐ ܘܕܦܬܪ ܕܥܕܬܐ ܝܠܗ ܘܚܕ ܣܗܡܐ ܕܥܒܝܕܐ ܝܘܚ ܡܕܪܣܐ ܒܫܡܐ ܕܢܚܢܘܫܐ ܩܕܝܫܘܬܐ ܕܡܪܝ ܕܢܚܐ، ܡܕܪܫܬܐ ܕܡܪܝ ܕܢܚܐ ܡܘܬܒܚ ܫܡܗ، ܩܐ ܝܘܡܢ̈ܐ ܕܥܪܘܒܬܐ، ܝܢ ܓܘ ܡܬܚܐ ܕܩܝܛܐ، مثلا ܒܠܟܐ ܚܡܫܒܫܒܢ̈ܐ، ܝܠ̈ܐ ܒܢܬ̈ܐ ܐܬܝ ܗܡ ܫܒܪ̈ܐ، ܫܘܬܦܘܬ ܫܒܪ̈ܐ ܐܝܬܠܢ، ܫܘܬܦܘܬ ܓܘܪ̈ܐ ܐܝܬܠܢ، ܐܬܝ ܠܐܟܐ ܩܪܝ ܠܫܢܐ ܐܬܘܪܝܐ ܘܗܪ ܗܕܟ ܬܫܥܝܬܐ ܘܟܬܒܐ ܩܕܝܫܐ ܗܝܡܢܘܬܐ. ܓܘ ܕܐܢܝ ܟܠܣ̈ܐ ܦܝܫܐ ܝܠܗ ܡܘܩܪܝܐ، ܩܘܪܒܐ ܕܚܡܫܐ ܟܠܣ̈ܐ ܥܠܠ ܐܝܬܠܢ، ܚܕ ܬܪܝ ܟܠܣ̈ܐ ܕܐܠܬܚ ܐܝܬܠܢ، ܩܕ ܡܢ ܕܐܢܝ ܝܘܬܪܢܐ ܒܫܩܠܐ ܝܘܚ ܩܐ ܡܩܪܝܬܐ ܕܒܢܘܢ̈ܐ ܘܒܢܬ̈ܐ ܕܡܠܬܢ، ܒܠܐܚܪ ܐܗܐ ܕܐܟܝ ܘܠܝܬܐ ܓܘܪܬܐ ܝܠܗ ܩܕ ܐܗܐ ܐܝܟ ܕܐܡܪܝ فرهنگ ܕܡܪܕܘܬܐ ܕܐܬܘܪܝܘܬܐ ܘܗܪ ܕܐܟܝ ܗܝܡܢܘܬܐ ܡܫܝܚܝܬܐ ܓܪܓ ܦܝܫܐ ܡܘܩܪܝܬܐ، ܓܪܓ ܦܝܫܐ ܐܢܝ ܡܘܪܘܚܬܐ ܘܐܗܐ ܫܘܠܐ ܕܗܘܝܐ ܠܐܟܐ ܓܘ ܕܐܢܝ ܟܠܣ̈ܐ ܪܒܐ ܫܦܝܪ̈ܐ ܝܢܐ، ܒܓܘ ܟܠܣ̈ܐ ܕܪܒܐ ܨܦܝܝ ܝܠܗ ܬܡܙ ܝܢܐ ܣܘܕܢܐ. ܐܝܟ ܕܐܡܪܝ، ܚܐܨܪ ܝܢܐ ܩܐ ܡܩܪܝܬܐ. ܠܬܝܚ ܕܐܗܐ ܒܢܝܢܐ ܗܠܒܬ ܝܠܗ ܒܝܬܐ ܕܢܛܘܪ ܕܥܘܡܪܐ ܣܒܪܝܐ ܝܠܗ ܡܝܩܪܐ ܣܪܓܘܢ ܘܒܝܬܘܬܗ ܠܐܟܐ ܒܬ ܝܗܒܢ، ܗܘܝ ܒܣܝܡ̈ܐ ܐܘܦ ܐܢܝ ܕܡܓܕ ܪܒܐ ܪܒܐ ܙܚܡܬ ܒܓܪܫܐ ܝܢܐ ܩܐ ܥܘܡܪܐ ܘܩܐ ܢܛܪܬܐ ܘܬܡܙܬܐ ܘܩܪܩܙܬܐ. ܐܝܡܢ ܕܥܒܪܝܬܘܢ ܓܘ ܕܪܬܐ ܒܚܙܝܬܘܢ ܕܪܬܐ ܬܡܙܬܐ ܘܩܘܪܩܙܬܐ. ܗܘܝ ܒܣܝܡ̈ܐ ܐܢܝ ܕܠܐܟܐ ܠܬܚ ܝܢܐ. ܠܐܟܐ ܙܘܪܙ ܕܐܟܐ ܕܐܢܐ ܒܝܬ ܐܪܟܐ، ܫܡܫܐ ܢܗܝܪܐ ܝܠܗ ܡܫܬܐܠܢܐ ܕܝܗ، ܒܝܬ ܐܪܟܐ ܕܡܪܝ ܢܪܣܝ ܝܠܗ، ܩܐ ܟܬܒ̈ܐ ܘܫܘܠܐ ܩܕ ܐܢ ܐܢܫ̈ܐ ܒܥܝ ܩܪܝ ܒܘܬ ܬܫܥܝܬܐ، ܡܢ ܟܬܒ̈ܐ ܐܚܪ̈ܢܐ ܡܢ ܪ̈ܘܡܢܐ ܕܠܫܢܐ ܦܪܣܝܐ ܩܕ ܝܢܐ ܬܘܪܓܡܐ، ܗܪ ܗܕܟ ܠܫܢܐ ܐܬܘܪܝܐ ܚܕ ܡܢܕܝ ܒܥܝ ܩܪܝ ܝܢ ܚܕ ܡܢܕܝ ܒܥܝ ܣܚܣܝ، ܡܨܝ ܐܬܝ ܠܐܟܐ ܡܢ ܕܐܢܐ ܟܬܒ̈ܐ ܩܐ ܓܢܗ ܫܩܠܝ ܘܠܐܟܐ ܥܒܝܕܘ ܒܫܡܐ ܕܒܝܬ ܐܪܟܐ ܕܡܪܝ ܢܪܣܝ. ܪܒܐ ܫܦܝܪ ܕܐܝܬܠܢ ܟܬܒ̈ܐ ܣܘܕܢ̈ܐ ܐܝܬܠܢ ܓܘ ܕܝܗ ܗܠܒܬ ܟܐܬܝ ܓܘܢܩ̈ܐ ܘܡܢ ܒܕܪ ܟܐܬܝ ܛܠܒܝ ܟܬܒ̈ܐ ܩܕ ܩܪܝ. ܘܡܢ ܫܘܠܢ̈ܐ ܐܚܪ̈ܢܐ ܩܕ ܥܒܝܕܐ ܝܘܚ ܩܕ ܪܒܐ ܫܦܝܪܐ ܫܘܠܐ ܠܐܟܐ ܩܐ ܕܐܗܐ ܕܪܬܐ ܫܦܝܪܬܐ ܩܕ ܚܫܚܬܐ ܝܗܘܐ ܘܠܙܡ ܝܗܘܐ ܩܕ ܐܗܐ ܫܘܠܐ، ܐܝܟ ܕܐܡܪܝ ܐܗܐ ܩܘܡܬܐ ܠܐܟܐ ܩܘܡܐ ܗܘܐ، ܝܠܗ ܐܘܐ ܓܘܕܐ ܩܕ ܠܐܟܐ ܐܕܝܐ ܒܬ ܚܙܚ ܠܗ ܘܒܢܝܐ ܝܘܚ، ܝܠܗ ܚܕ ܓܘܕܐ ܪܒܐ ܫܦܝܪܐ ܩܕ ܐܕܝܐ ܒܘܬ ܕܐܘܐ ܒܘܫ ܙܘܕܐ ܒܬ ܗܡܙܡܝܚ. ܗܘܝܬܘܢ ܒܣܝܡ̈ܐ ܪܒܝ. ܗܠܒܬ ܐܗܐ ܓܘܕܘܟܘܢ ܐܚܢܢ ܐܢܐ ܚܕ ܬܪܝ ܫܢ̈ܐ ܝܠܗ ܗܪ ܒܚܙܝܐ ܝܘܚ، ܗܪ ܒܥܝܚ ܐܬܚ ܡܢ ܩܘܪܒܐ ܓܘܕܐ ܚܙܚ ܠܗ، ܗܪ ܒܥܝܚ ܐܬܚ. ܠܐ ܐܚܟܝ ܐܢܐ ܪܘ ܐܝܬ ܡܓܕ ܚܕ ܩܠܐ ܪܒܐ ܓܘܪܐ ܡܘܝܐ ܠܗ ܐܗܐ ܦܘܠܚܢܐ ܓܢܒܪܐ ܩܕ ܥܒܝܕ ܠܘܟܘܢ ܠܐܟܐ ܘܐܢܐ ܠܘܚ̈ܐ ܫܦܝܪ̈ܐ ܡܘܬܐ ܠܘܟܘܢ. ܪܒܝ ܩܫܐ، ܙܚܡܬ ܒܬ ܓܪܫ ܘܥܠ ܚܕ ܚܕ ܡܢ ܕܐܢܐ ܠܘܚ̈ܐ ܒܬ ܝܗܒܠ ܚܕܟܡܐ ܡܘܕܥܢܘܝܬ̈ܐ ܘܒܬ ܬܢܝ ܠܢ ܩܕ ܐܢܐ ܠܘܚ̈ܐ ܒܣ ܕܡܐ ܝܢܐ. ܗܠܒܬ ܒܥܝܚ ܬܢܚ ܩܐ ܥܙܝܙܬܢ ܓܝܢܐ. ܓܝܢܐ، ܗܝ. ܐܝܕܟ ܠܐ ܡܘܪܝ، ܐܝܬ ܡܓܕ ܠܐ ܫܪܫܝܬܢ ܚܕ ܫܘܠܐ ܥܒܝܕܬܐ ܝܘܬ ܩܕ ܗܝܟ ܪܒܐ ܫܦܝܪܐ ܝܠܗ، ܝܥܢܝ ܟܡܐ ܬܢܚ ܡܢ ܫܘܦܪܐ ܕܫܘܠܐ، ܓܢܒܪܘܬܐ ܕܫܘܠܐ ܚܕܟܐ ܝܠܗ. ܕܘܙ، ܪܒܐ ܫܦܝܪܐ ܚܕ ܫܘܠܐ ܥܒܝܕܐ ܝܠܗ. ܗܠܒܬ ܠܐ ܐܚܟܝ ܓܝܢܐ ܗܘܝܐ ܒܣܝܡܬܐ، ܓܗܐ ܛܥܢܚ ܡܢܬܐ ܡܢ ܡܩܠܣܘܬ ܟܘܪܐܦܣܩܘܦܐ ܩܫܝܫܐ ܓܝܘܪܓܝܣ ܪܫܘ، ܪܥܝܐ ܕܥܕܬܢ ܓܘ ܠܘܣ ܐܢܓܠܣ، ܥܘܡܪܐ ܕܡܪܬܝ ܡܪܝܡ، ܓܢܗ ܘܟܠܗ ܗܕܡ̈ܐ ܕܥܕܬܐ ܩܕ ܝܢܐ ܙܚܡܬ ܓܪܝܫܐ ܗܝ ܕܒܚܬܐ ܓܘܪܬܐ. ܗܠܒܬ ܐܢܝ ܥܒܝܕܘ ܝܢܐ ܩܐ ܕܝܢ ܩܕ ܐܗܐ ܫܘܠܐ ܥܒܕܚ ܠܗ، ܗܠܒܬ ܗܕܡ̈ܐ ܐܚܪ̈ܢܐ ܕܒܝܚܐ ܝܢܐ، ܐܝܢܐ ܐܝܟ ܕܐܡܪܝ ܥܩܪܐ ܕܫܘܠܐ، ܒܢܝܢܐ ܕܫܘܠܐ، ܫܘܪܝܐ ܝܠܗ ܪܒܝ ܩܫܐ ܓܝܘܪܓܝܣ، ܗܘܝ ܒܣܝܡܐ. ܗܠܒܬ ܪܒܐ ܗܝܪ̈ܝܬܐ ܐܚܪ̈ܢܐ ܟܐ ܥܒܕ ܩܐ ܕܝܢ، ܐܝܢܐ ܐܘܐ ܐܚܪܢܐ ܕܝܠܢܐܝܬ ܝܠܗ ܡܢ ܗܝܪܬܐ ܕܝܗ، ܘܐܚܢܢ ܗܘ ܟܐܦܐ ܕܐ ܩܕ ܒܬ ܙܪܙܚ ܠܗ ܩܐ ܕܟܪܐ ܕܐܗܐ ܓܘܕܐ، ܚܬܡܐ ܒܬ ܡܕܟܪܚ ܩܕ ܡܢ ܓܒܐ ܕܟܠܗ ܗܕܡ̈ܐ ܣܘܓܘܠ ܩܕ ܝܢܐ ܓܘ ܕܠܘܣ ܐܢܓܠܣ، ܐܝܬ ܡܙ ܪܒܐ ܙܚܡܬ ܓܪܝܫܐ ܝܢܐ. ܒܕܐܗܐ ܬܡܐ ܕܫܘܠܢ̈ܐ ܓܢܒܪ̈ܐ ܪܒܐ ܗܘܝܐ ܝܢܐ، ܐܝܢܐ ܗܘܝ ܒܣܝܡܐ ܪܒܝ ܩܫܐ ܘܟܠ ܐܢܝ ܗܕܡ̈ܐ ܩܕ ܝܢܐ ܗܝܘܪܐ ܩܐ ܕܐܢܝ ܫܘܠܢ̈ܐ. ܗܠܒܬ، ܡܪܢ ܐܚܬܘܢ ܓܗܐ ܛܥܢܚ ܡܢܬܐ ܡܢ ܗܕܡ̈ܐ ܩܕ ܝܢܐ ܓܘ ܒܕܪ ܡܢ ܐܬܪܐ، ܓܘ ܐܬܪ̈ܘܬܐ ܕܝܘܪܘܦ، ܓܘ ܐܡܪܝܟܐ، ܐܢܝ ܩܕ ܗܝܘܪܐ ܝܢܐ ܩܐ ܕܝܢ، ܠܐ ܐܚܟܝ ܩܕ ܩܐ ܠܐܟܐ ܚܕ ܫܘܠܐ ܥܒܕܚ، ܐܠܐ ܩܐ ܪܒܐ ܥܘܡܪ̈ܢܐ ܕܡܬܘܬ̈ܐ ܩܕ ܐܝܬܠܢ ܐܕܝܘܡ ܒܚܕܘܬܐ ܓܘܪܬܐ ܡܘܡܪܐ ܝܘܚ ܘܫܬܗܘܪܚ ܒܕܝܗ، ܐܢܝ ܝܢܐ ܡܢ ܗܝܪ̈ܝܬܐ ܕܗܕܡ̈ܐ ܣܘܓܘܠ، ܩܕ ܐܢܐ ܒܚܫܒܢ ܡܨܝ ܒܕܗܘ ܙܘܙܐ ܐܙܠܝ، ܒܠܟܐ ܕܡܒܣܡܝ ܩܐ ܓܢܝ ܚܕ ܡܢܕܝ ܐܟܠܝ، ܚܕ ܡܢܕܝ ܫܬܝ، ܚܕ ܡܢܕܝ ܠܒܫܝ، ܐܝܢܐ ܡܢ ܐܟܠܬܐ، ܡܢ ܫܬܝܬܐ، ܒܠܐܚܪܐ ܡܚܝܐ ܝܢܐ، ܘܫܕܘܪܘܢ ܐܗܐ ܙܘܙܐ ܩܕ ܐܚܢܢ ܡܨܝܚ ܐܗܐ ܝܪܬܘܬܐ ܠܐܟܐ ܢܛܪܚ ܠܗ. ܗܘܝ ܪܒܐ ܪܒܐ ܒܣܝܡܐ. ܒܣܝܡܐ. ܗܠܒܬ ܐܢܐ ܡܝܪܬ ܓܪܘܬܐ ܕܝܢ ܝܢܐ ܟܡܐ ܝܘܩܪܐ ܕܝܢ ܬܐܬܝ ܠܐܟܐ ܚܙܝ ܡܣܘܕ ܠܬܝܒܬܐ ܕܠܐܟܐ. ܒܠܐ، ܚܕ ܟܐܝ ܠܐ ܡܝܠܢ ܪܒܝ. ܒܠܐ، ܕܓܝ ܚܕ ܐܢܫܐ ܡܨܚ ܩܕ ܡܝܠܢ. ܐܙܚ. ܡܢ ܒܬܪ ܚܕ ܟܐܝ، ܡܢ ܒܬܪ ܚܕ ܟܐܝ ܡܝܠܐ. ܕܘܟܬ ܟܠܗ ܪܒܐ ܛܠܝܩܐ ܗܘܐ ܒܣܝܡܐ ܕܐܘܪܡܝ. ܐܟܐ ܬܝܒܬܐ ܕܣܘܕܢܬܐ ܠܐܟܐ ܝܢܐ. ܪܒܐ، ܪܒܐ ܡܢ ܓܘܢܩ̈ܐ ܕܝܢ، ܪܒܐ ܕܟܪܐ ܣܘܕܢܬܐ ܠܗܘܢ ܡܢ ܬܝܒܝܬ̈ܐ ܕܠܐܟܐ. ܚܕ ܬܝܦ ܓܘܪܬܐ ܐܝܬܠܢ، ܚܕ ܪܝܦܐ ܓܘܪܐ ܐܢܝ ܩܕ ܝܢܐ ܐܕܝܘܡ ܓܘ ܐܝܪܢ ܘܚܝܘܬܐ ܨܦܝܝ ܕܐܝܬ ܠܗܘܢ ܡܢ ܬܡܢܐ ܠܐ، ܐܢܝ ܗܪ ܡܢ ܓܘ ܕܐܗܐ ܕܪܬܐ ܡܢ ܕܐܢܝ ܬܝܒܝܬ̈ܐ ܓܘ ܩܘܢܓܝܬ̈ܐ ܕܠܐܟܐ، ܗܪ ܗܘܝܚ ܡܚܕ ܣܘܦܪ ܡܦܪܘܚܐ ܡܢ ܕܐܗܐ ܦܬܐ، ܒܬܝܒܐ ܠܕܗܝ ܦܬܐ، ܡܢ ܕܗܝ ܦܬܐ ܠܕܗܝ ܦܬܐ، ܐܝܢܐ ܚܘܒ ܐܕܝܘܡ ܒܚܕܝܐ ܝܘܚ ܩܕ ܚܝܘܬܐ ܪܒܐ ܨܦܝܝ ܐܝܬ ܠܗܘܢ، ܫܟܘܪܚ ܡܪܝܐ ܐܠܗܐ ܩܕ ܐܗܐ اتفاق ܦܠܛ ܠܗ، ܓܘܢܩ̈ܢ ܚܡܬܢ، ܐܚܬܘܢ ܡܛܝܢ ܥܠ ܝܘܕܠܐ ܒܕܪܙܝܐ ܕܡܪܝܐ ܐܠܗܐ، ܚܝܘܬܐ ܪܒܐ ܨܦܝܝ ܐܝܬ ܠܗܘܢ. ܐܡܝܢ. ܗܠܒܬ ܡܚܣܝܬ̈ܐ ܩܘܒܠܚ. ܐܚܢܢ ܚܕ ܟܐ، ܐܚܢܢ ܟܠ ܡܢܕܝ ܚܣܢܝܐ ܕܠܐ ܝܠܗ، ܡܢܚܣܬܐ ܕܒܝܗܝܐ ܝܠܗ. ܗܝ ܕܘܙ ܝܠܗ. ܗܝ. ܚܘܒ، ܒܝܕܥܝܐ ܝܬܘܢ ܐܚܢܢ، ܩܐ ܚܕ ܡܠܬ ܪܒܐ ܐܢܢܩܝܬܐ ܝܠܗ ܩܕ ܒܘܬ ܬܫܥܝܬܐ ܪܒܐ ܨܦܝܝ ܝܕܥܢܝ. ܕܝܠܢܐܝܬ ܓܘ ܕܐܗܐ ܕܪܐ ܩܕ ܐܚܢܢ ܒܚܝܐ ܝܘܚ، ܪܒܐ ܐܢܢܩܝܬܐ ܝܠܗ ܩܕ ܒܢܘܢ̈ܐ ܒܢܬܢ ܒܘܬ ܬܫܥܝܬܐ ܕܡܠܬ ܪܒܐ ܨܦܝܝ ܝܕܥܝܢܝ. ܗܝܝܘܬܐ ܕܓܢܗ ܨܦܝܝ ܝܕܥܝ ܠܗ. ܘܐܝܡܢ ܕܐܗܐ ܡܢܕܝ ܝܕܥ ܠܗܘܢ، ܡܨܝ ܐܫܬܒܗܪܝܢܝ ܒܘܬ ܓܢܗ. ܚܪܬܐ، ܐܝ ܥܕܢܬܐ ܓܢܗ ܒܬ ܚܙܝ ܠܗ ܐܢܫ̈ܐ ܪܒܐ ܓܢܒܪ̈ܐ، ܘܠܐ ܢܟܦܝܢܝ ܩܡ ܐܡܘ̈ܬܐ ܐܚܪ̈ܢܐ، ܩܡ ܛܝܦ̈ܐ ܐܚܪ̈ܢܐ ܠܐ ܢܟܦܝܢܝ، ܓܢܝܗܝ ܒܨܘܪܐ ܠܐ ܚܙܝ ܠܗ. ܐܢܫܐ ܐܝܡܢ ܓܢܗ ܒܨܘܪܐ ܚܙܝ ܠܗ ܩܡ ܐܡܘ̈ܬܐ ܐܚܪ̈ܢܐ، ܓܢܗ ܟܐ ܡܩܪܡ ܠܗ. ܟܐ ܡܩܪܡ ܠܗ، ܚܪܬܐ ܐܝܬ ܡܘܡܟܢܘܬܐ ܢܝܚܐ ܢܝܚܐ ܫܘܚܠܦܐ ܫܩܠ ܥܠ ܓܢܗ. ܩܐ ܛܘܦܣܐ ܢܝܚܐ ܢܝܚܐ ܒܬ ܬܢܝ ܐܣܠܢ ܐܢܐ ܠܐ ܝܘܢ ܐܬܘܪܝܐ. ܢܝܚܐ ܢܝܚܐ ܒܬ ܬܢܝ ܐܢܐ ܐܣܠܢ ܐܡܪܝܟܝܐ ܝܘܢ، ܝܢ ܐܢܐ ܝܘܪܘܦܢܝܐ ܝܘܢ، ܐܢܐ ܕܚܕ ܡܠܬ ܐܚܪܬܐ ܝܘܢ. ܩܡܘܕܝ؟ ܣܒܒ ܚܩܪܐ ܕܓܢܗ ܠܐ ܝܠܗ ܒܚܙܝܐ، ܘܚܕ ܡܠܬ ܐܚܪܬܐ ܒܚܙܝܐ ܝܠܗ ܒܘܫ ܡܝܘܩܪܬܐ ܡܢ ܓܢܗ، ܓܪܘܒ ܠܗ ܩܐ ܓܢܗ ܡܚܝ ܠܗ ܬܡܐ. ܘܐܚܢܢ ܒܚܫܒܚ ܩܕ، ܝܥܢܝ ܠܐ ܩܕ ܐܢܐ، ܟܠ ܐܢܐ ܒܨܘܪܐ، ܐܢܐ ܟܠ ܩܕ ܬܚܡܘܢܐ ܥܠ ܐܝܬܝܩܘܢ، ܬܚܡܘܢܐ ܥܠ ܡܪܕܘܬܐ، ܬܚܡܘܢܐ ܥܠ ܗܝܝܘܬܐ. ܐܢ ܚܕ ܐܢܫܐ ܗܝܝܘܬܐ ܕܓܢܗ ܨܦܝܝ ܝܕܥ ܠܗ، ܒܬ ܥܒܕ ܫܘܗܪܐ ܒܕܝܗ ܘܪܒܐ ܨܦܝܝ ܒܬ ܢܛܪ ܠܗ. ܕܝܠܢܐܝܬ ܩܐ ܕܝܢ، ܩܕ ܝܘܚ ܚܕ ܡܠܬ ܙܥܘܪܬܐ، ܪܒܐ ܐܢܢܩܝܬܐ ܝܠܗ ܩܕ ܒܢܘܢ̈ܐ ܒܢܬ̈ܐ ܕܝܢ ܓܪܘܣܝ ܓܘ ܚܕ ܡܪܕܘܬܐ ܐܘܡܬܢܝܬܐ، ܘܐܒܗ̈ܐ ܐܗܐ ܙܚܡܬ ܓܪܫܝ ܠܗ ܩܐ ܕܝܗ، ܘܗܘ ܡܢܕܝ ܕܠܙܡ ܝܠܗ ܡܢ ܗܝܝܘܬܐ ܩܐ ܕܝܗ ܡܠܦܝ ܠܗ ܩܕ ܠܐ ܢܟܦܝܢܝ ܒܘܬ ܗܘܝܬܐ ܕܓܢܗ، ܒܘܬ ܠܫܢܐ ܕܓܢܗ، ܒܘܬ ܬܫܥܝܬܐ ܕܓܢܗ، ܒܘܬ ܫܘܗܪܐ. ܬܢܝ ܐܚܢܢ ܝܘܚ ܐܬܘܪ̈ܝܐ، ܐܝܬܪ ܐܢ ܐܡܨ ܚܕ ܐܬܘܪܝܐ ܐܢܓܠܝܣܝ ܪܒܐ ܨܦܝܝ ܗܡܙܡ ܠܗ، ܡܛܐ ܘܡܫܦܝܪ ܪܒܐ ܨܦܝܝ. ܐܢ ܐܡܨ ܠܫܢܐ ܦܪܣܝܐ ܨܦܝܝ ܗܡܙܡ ܠܗ، ܡܛܐ ܘܡܫܦܝܪ. ܐܠܡܢܝܐ ܨܦܝܝ ܗܡܙܡ ܠܗ، ܡܛܐ ܘܡܫܦܝܪ. ܐܝܢܐ ܗܪ ܒܗܝ ܥܕܢܐ ܠܫܢܐ ܐܬܘܪܝܐ ܕܨܦܝܝ ܗܡܙܡ ܠܗ. ܕܘܙ ܝܠܗ، ܐܡܐ ܓܘ ܐܡܐ ܪܒܝ. ܪܒܝ، ܐܙܠܚ ܠܘܟ ܬܢܝܬܘܢ، ܗܝ، ܐܙܠܚ ܠܘܟ ܚܕܟܐ ܚܙܚ. ܐܙܠܚ ܠܘܟ ܚܙܚ، ܗܝ. ܝܥܢܝ ܒܥܝܢ ܬܢܝܢ ܩܕ ܐܗܐ ܓܘܕ، ܗܝ، ܨܝܕܐ ܠܐ ܡܘܝܠܗ. ܐܗܐ ܓܘܕ، ܝܥܢܝ ܥܒܕ ܠܢ ܐܗܐ ܓܘܕ ܕܐܬܘܪ ܥܒܕ ܠܢ ܒܚܛܪ ܕܐܗܐ ܡܢܕܝ ܩܕ ܝܠܐ ܐܬܝܢܝ ܥܝܢܐ ܚܙܝܐ. ܝܥܢܝ ܪܒܐ ܥܕܢܐ ܠܙܡ ܝܠܗ ܕܡܙܕ ܐܗܐ ܕܐܢܢܩܝܬܐ ܝܠܗ. ܓܪܓ ܥܝܢܐ ܚܙܝܢܝ، ܚܕܟܡܐ ܡܢܕܝܢ̈ܐ ܓܪܓ ܐܢܫܐ ܚܙܝ ܠܗܘܢ، ܩܕ ܬܚܪ ܠܗܘܢ ܘܥܒܪܝ ܓܘ ܡܘܚܐ ܕܝܗ، ܘܥܒܪܝ ܓܘ ذهن ܕܝܗ، ܓܘ ܬܚܡܢܬܐ ܕܝܗ، ܩܕ ܥܠ ܕܝܗ ܬܚܡܢ. ܐܝܟ ܐܕܝܘܡ ܐܚܢܢ ܥܘܡܪ̈ܢܐ ܐܝܬܠܢ، ܘܐܝܡܢ ܥܘܡܪܐ ܒܚܙܝܐ ܝܘܚ، ܥܒܪܚ ܓܘ ܗܝܡܢܘܬܐ، ܥܒܪܚ ܓܘ ܬܘܕܝܬܐ ܕܓܢܢ، ܒܬܚܪܚ ܡܪܢ، ܒܬܚܪܚ ܩܕܝܫ̈ܐ، ܝܥܢܝ ܐܗܐ ܚܙܝܬܐ ܝܠܗ، ܝܥܢܝ ܕܪ ܒܬ ܚܙܝܬܐ ܐܢܫܐ ܒܬܚܪ. ܩܐ ܒܘܬ ܗܕܟܐ ܐܗܐ ܓܘܕܐ ܥܒܕ ܠܢ ܩܕ ܐܗܐ ܩܘܡܬܐ ܓܘ ܬܚܡܢܬܐ ܕܒܢܘܢ̈ܐ ܒܢܬ̈ܐ ܕܝܢ ܠܐ ܦܠܢ ܐܝܡܢ ܥܒܪܢܐ، ܥܠ ܕܗܝ ܗܝܝܘܬܐ ܐܘܡܬܢܝܬܐ ܕܓܢܝܗܝ ܕܚܕ، ܐܝܟ ܕܐܡܪܝ، ܪܓܫܬܐ ܗܘܝ. ܚܘܒ، ܗܘ ܡܢܕܝ ܩܕܡܝܐ ܩܕ ܠܐܟܐ ܪܒܐ ܝܠܗ ܫܦܝܪܐ ܘܐܢܢܩܝܐ ܝܠܗ ܘܪܒܐ ܕܐ ܓܢܒܪܐ ܝܠܗ ܐܝܟ ܕܐܡܪܝ ܓܘ ܕܘܢܝܐ ܡܨܚ ܐܫܬܒܗܪܢܘܬܐ ܥܒܕܚ ܒܕܝܗ، ܝܠܗ ܐܠܦܒܝܬ، ܐܠܦܒܝܬ ܠܫܢܐ، ܠܫܢܐ ܝܠܗ ܡܪܕܘܬܐ. ܗܝ، ܠܫܢܐ ܐܝ ܝܠܗ ܢܘܢ، ܢܘܢ ܢܝܢܘܐ. ܠܫܢܐ ܝܠܗ ܡܪܕܘܬܐ. ܝܥܢܝ ܚܕ ܕܢܐ ܐܘܡܬܐ ܓܪܓ ܗܘܐ ܠܗ ܠܫܢܐ ܩܕ ܡܨܐ ܡܪܕܘܬܐ ܕܓܢܗ ܡܚܙܝܐ ܠܗ، ܒܟܬܒܐ ܒܘܬ ܕܝܗ، ܩܪܝܐ ܒܘܬ ܕܝܗ، ܗܡܙܡܐ ܒܘܬ ܕܝܗ، ܘܐܘܡܬܐ ܐܬܘܪܝܬܐ ܕܝܢ ܗܪ ܡܢ ܩܕܡܬܐ، ܝܥܢܝ ܡܢ ܒܬܪ ܐܚܢܢ ܐܝܬܠܢ ܟܬܝܒ̈ܬܐ ܩܕ ܐܝܬܢ ܓܘ ܕܘܢܝܐ ܩܕ ܗܝܪܘܓܠܝܦ، ܩܕ ܝܠܗ ܫܟܠܐ، ܘܨܨܐ ܩܕ ܝܠܗ ܒܙܡܪܐ ܝܠܗ ܡܝܚܐ، ܘܚܪܬܐ ܐܝܬܢ ܐܠܦܒܝܬ ܕܐܬܘܪ̈ܝܐ ܩܕ ܓܘ، ܐܚܢܢ ܓܘ ܟܝܒܪܐ ܕܐܒܓܕ ܘܗܘܙ ܬܝܢܐ، ܐܝܢܐ 22 ܐܬܘܬ̈ܐ، ܐܘܦ ܐܢ ܓܗܐ ܚܫܒܚ ܡܢ ܫܘܚܠܦܐ ܡܐ ܝܘܚ، ܐܝܢܐ ܒܕܐܢܝ 22 ܐܬܘܬ̈ܐ ܚܕ ܡܪܕܘܬܐ ܪܒܐ ܓܘܪܬܐ ܦܝܫܬܐ ܝܠܗ ܙܪܝܣܬܐ. ܚܕ ܡܪܕܘܬܐ ܪܒܐ ܚܝܠܢܬܐ ܘܬܫܥܝܬܐ ܚܝܠܢܬܐ ܙܪܝܣܬܐ ܝܠܗ ܘܐܫܬܒܗܪܚ ܒܕܝܗ. ܘܐܕܝܘܡ ܐܝܡܢ ܬܘܪܝܣܬܐ ܕܒܪܝܛܢܝܐ ܐܡܪܚ ܩܕ ܐܚܢܢ ܝܘܚ ܐܢܫ̈ܐ ܩܕܡܝܐ ܩܕ ܐܠܦܒܝܬ ܐܝܬܠܢ، ܕܡܙܕ ܥܓܘܒܢ ܘܐܚܢܢ ܕܐ ܐܫܬܒܗܪܚ ܒܕܐܗܐ ܡܢܕܝ. ܩܐ ܒܘܬ ܐܠܦܒܝܬ ܩܕ ܪܒܐ ܝܠܗ ܫܦܝܪܬܐ. ܪܒܝ، ܐܙܠܚ ܡܢ ܕܗܘ ܩܕܡܝܐ. ܐܙܠܚ ܡܢ ܩܕܡܝܐ ܫܪܚ، ܗܝ. ܐܠܦܒܝܬ ܓܘ ܒܪܠܚ ܡܘܬܒܐ. ܗܝ. ܐܙܠܚ ܡܢ ܩܕܡܝܐ ܫܪܚ. ܓܘܕܐ ܕܐܬܘܪ. ܗܝ، ܓܘܕܐ ܕܐܬܘܪ ܫܦܝܪܐ ܝܠܗ. ܫܦܝܪܐ ܝܠܗ، ܒܬ ܚܕܟܡܐ ܫܘܠܐ ܐܚܪܢܐ ܥܒܝܕܚ، ܐܢܐ ܟܐܦܐ ܕܡܝܘܚ ܒܕܐܢܝ ܒܬ ܗܡܙܡܝܚ ܚܕܟܡܐ ܚܙܚ. ܐܢܝ ܕܐ ܪܒܐ ܡܪܐ ܩܕܪ ܘܛܝܡܢܐ ܟܐܦܐ ܝܠܗ. ܚܘܒ، ܐܚܢܢ ܗܠܒܬ ܐܢܝ ܫܟܠܐ ܩܕ ܫܩܝܠܐ ܠܢ ܐܝܕܡ ܬܘ ܕܙܝܢܐ ܕܘܝܐ ܒܣܡܬܐ ܙܚܡܬ ܓܪܫܬܐ ܝܠܗ. ܓܘ ܦܪܫܬܢ ܒܘܫ ܙܘܕܐ ܐܫܘܪ ܢܨܪܦܠ ܐܬܝܐ ܝܠܗ، ܒܘܫ ܙܘܕܐ ܡܠܟܐ ܕܐܬܘܪ̈ܝܐ ܐܬܝܐ ܝܠܗ. ܠܐܟܐ ܓܘ ܕܐܗܐ ܠܘܚܐ ܡܚܙܘܝܐ ܝܠܗ ܩܕ ܚܝܫ ܠܗ ܨܝܕܐ، ܨܝܕܐ ܕܬܘܪܐ ܝܠܗ، ܘܡܚܝܘܢܐ، ܘܚܪܬܐ ܡܢ ܒܬܪ ܕܝܗ ܕܘܢܐ ܠܐܟܐ ܡܢܝܘܚܐ، music ܕܘܢܐ، music ܡܚܝܢܐ، ܘܠܐܟܐ ܐܢܐ ܕܘܢܐ ܦܘܚܐ ܡܚܝܢܐ، ܐܘܐ ܓܘܐ ܠܗ ܟܬܪܐ ܕܝܗ ܕܒܝܩܘ ܠܗ ܩܕ ܐܗܐ ܡܠܟܐ ܡܢܝܚ ܘܚܨܬܝ ܟܡ ܡܝܐ ܩܪܝܪܐ، ܒܗܝܒܝ ܩܕ ܡܝܐ ܩܪܝܪܐ ܗܘܝ. ܐܢ ܚܡܪܐ ܠܐ ܗܘܝ. ܒܠܟܐ ܓܘ ܨܝܕܐ ܒܠܟܐ ܠܐ ܫܬܝ ܘܠܐ ܒܝܕܥܝܐ، ܣܒܒ ܓܘ ܨܝܕܐ ܐܚܪܢܐ ܗܬܡܐ ܡܝܐ ܩܪܝܪܐ ܒܫܬܐ ܠܗ، ܒܘܫ ܨܦܝܝ ܝܠܗ ܬܢܐ ܡܝܐ ܩܪܝܪܐ ܒܫܬܐ ܠܗ ܩܕ ܚܨܐ ܦܓܪܗ ܒܘܫ ܚܝܠܢ. ܚܡܪܐ ܫܬܝ ܒܠܟܐ ܠܐ ܡܨܐ ܐܙܠ ܠܨܝܕܐ. ܐܝܢܐ ܐܚܪܢܐ ܕܘܠܗ ܐܗܐ ܚܕ، ܗܠܒܬ أصل ܕܐܢܝ ܠܘܚ̈ܐ ܕܐ ܝܠܗ ܒܘܫ ܙܘܕܐ ܝܢܐ ܓܘ ܒܪܝܛܢܝܐ. أصل ܕܐܢܝ ܠܘܚ̈ܐ ܝܢܐ ܓܘ ܒܪܝܛܢܝܐ، ܚܕܟܡܐ ܡܢܝܗܝ ܝܢܐ ܓܘ ܐܠܡܢ ܝܢܐ، ܐܝܢܐ ܚܕ ܣܗܡܐ ܕܐ ܝܢܐ ܓܘ ܒܪܝܛܢܝܐ، ܐܢܝ أصل ܕܝܗ ܦܝܫܐ ܝܠܗ ܢܛܝܪܐ. ܐܗܐ ܠܘܚܐ ܝܠܗ ܕܪܘܙܐ ܕܐܫܬܪ، ܩܕ ܝܠܗ ܒܫܡܐ ܐܚܪܢܐ ܓܘ ܬܫܥܝܬܐ ܓܘ ܒܒܠ، ܝܠܗ ܡܪܐ ܫܡܐ ܕܪܘܙܐ ܕܐܫܬܪ ܘܐܠܗܬܐ ܕܐܫܬܪ، ܐܠܗܬܐ ܕܚܘܒܐ ܘܐܝܟ ܕܐܡܪܝ ܒܘܬ ܐܠܗܐ ܬܡܘܙ، ܐܚܪܢܐ ܗܘܡܨܐ ܪܒܐ ܚܝܠܢܐ ܐܝܬܢ، ܒܚܣܢ ܗܘܡܨܝܬ ܩܕ ܐܝܬܠܢ ܒܘܬ ܐܠܗܐ ܕܐܫܬܪ، ܐܠܗܐ ܬܡܘܙ، ܐܝܐ ܩܕ ܐܙܢܝ ܐܠܗܐ ܬܡܘܙ ܚܕܐ ܓܗܐ ܐܚܪܬܐ ܡܕܥܪܐ ܠܗ ܥܠ ܦܬܐ ܕܐܪܥܐ، ܩܝܢܘܬܐ ܐܬܝܐ ܘܒܬ ܢܝܣܢ ܘܝܥܢܝ، ܐܢܝ ܟܠ ܝܢܐ ܓܘ ܕܗܝ ܗܘܡܨܝܬ ܐܝܟ ܕܐܡܪܬ ܒܪܝܬܐ ܩܕ ܒܗܘܝܐ ܝܠܗ ܓܘ ܕܐܬܘܪ̈ܝܐ ܡܢ ܓܠܓܡܫ ܘܐܠܗܐ ܕܐܫܬܪ، ܐܠܗܐ ܬܡܘܙ، ܘܐܚܪܢܐ ܐܠܗ̈ܐ ܐܚܪ̈ܢܐ ܩܕ ܐܝܬܠܢ. ܘܥܠ ܓܘ ܗܠܒܬ ܐܬܘܪ ܥܬܝܩܬܐ، ܡܢ ܩܕܡ ܗܝܡܢܘܬܐ ܡܫܝܚܝܬܐ، ܘܥܠ ܕܐܢܝ ܓܘܕܢ̈ܐ ܐܝܬܢ ܐܚܪܢܐ ܚܝܘܬ̈ܐ ܚܕܟܡܐ ܡܥܓܒܢ̈ܐ، ܝܥܢܝ ܚܕܟܡܐ ܦܨܠܐ ܕܝܗ ܡܥܓܒܢ̈ܐ، ܩܕ ܐܢܝ ܝܢܐ ܬܚܡܢܝܬ̈ܐ ܐܝܟ ܕܐܡܪܝ، ܒܠܟܐ ܪ̈ܘܚܢܝܐ ܩܕ ܐܝܬܠܗܘܢ ܗܘܝܐ ܐܬܘܪ̈ܝܐ ܩܐ ܓܢܗ، ܨܘܠܡܢܐ ܚܕܟܡܐ ܡܚܠܛܐ ܒܛܠܒܐ ܚܕܟܡܐ ܚܝܘܬ̈ܐ، ܦܠܓܘ ܒܪܢܫܐ، ܦܠܓܘ ܚܕ ܢܫܪܐ، ܦܠܓܘ ܒܪܢܫܐ، ܦܠܓܘ ܐܪܝܐ، ܗܡܫܐ ܨܠܡܢܝܬ̈ܐ ܗܘܝܐ ܝܠܗ ܒܝܢܐ ܚܕ ܓܘܪܐ ܡܚܙܐ ܠܗ ܚܝܠܐ ܘܓܢܒܪܘܬܐ ܘܡܨܝܬܐ ܩܕ ܐܝܬܠܗܘܢ ܗܘܝܐ ܩܐ ܐܡܘܬ̈ܐ ܐܚܪ̈ܢܐ ܘܩܐ ܓܢܗ ܕܗܠܒܬ ܐܡܐ ܓܡܐ. ܘܐܢܝ ܘܪܕܐ ܪܒܐ ܫܦܝܪܐ ܝܢܐ، ܐܝܢܐ ܘܪܕܐ ܕܦܪܣܝܐ ܐܡܪܢ ܢܝܠܘܦܪ ܐܒܝ ܐܡܪܢ ܩܐ ܕܝܗ، ܢܝܠܘܦܪ ܝܠܗ 12 ܓܘܠܦܢ̈ܐ ܐܝܬܠܗ، ܐܢܝ 12 ܓܘܠܦܢ̈ܐ، ܟܠ ܚܕ ܡܢܗ ܝܠܗ ܡܕܥܝܢܐ ܕܚܕ ܝܪܚܐ ܡܢ ܝܪ̈ܚܐ ܕܩܕ ܐܚܢܢ ܒܚܝܐ، ܐܬܘܪ̈ܝܐ ܪܒܐ ܗܘܢܢ̈ܐ ܝܢܐ، ܣܒܒ ܫܢܬܐ ܦܘܠܝܐ ܝܢܐ، ܣܥܬ̈ܐ ܦܘܠܝܐ ܝܢܐ، ܘܐܗܐ ܕܓܢܗ ܚܕ ܐܝܩܪܐ ܪܒܐ ܓܘܪܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ ܩܕ ܓܘܢ ܩܐ ܚܡܬܢ. ܗܠܒܬ ܐܬܢ ܕܐ ܢܝܫܢܩܐ ܡܒܝܘܢܐ، ܗܪ ܐܗܐ ܝܠܗ ܡܒܝܘܢܐ ܩܕ ܐܢܐ ܒܚܙܚ ܚܙܢ. ܚܫܒܢ ܗܝ ܕܘܠܗ. ܗܝ، مهندس ܣܪܓܝܣ ܣܪܓܝܣ ܠܐܬܘ، ܙܚܡܬ ܓܪܝܫܐ. ܙܚܡܬ ܪܒܐ، ܒܣܝܡܐ. ܐܘܐ ܒܣܝܡܐ. ܠܐܟܐ ܚܕ ܠܘܚܐ ܐܚܪܢܐ ܐܝܬܠܢ ܡܢܕܪܫ ܡܢ ܕܐܢܝ ܫܘܠܢ̈ܐ ܩܕ ܐܬܘܪ̈ܝܐ، ܡܠܟ̈ܐ ܕܐܬܘܪ̈ܝܐ ܥܒܝܕܐ ܝܢܐ، ܝܠܗ ܨܝܕܐ ܕܐܪ̈ܝܐ. ܘܚܕ ܡܢܕܝ ܪܒܐ ܫܦܝܪܐ ܘܡܥܓܒܢܐ ܩܕ ܐܝܬܢ ܓܘ ܕܐܢܝ ܨܝܕܐ ܕܐܪ̈ܝܐ، ܐܗܐ ܬܒܠܘ ܚܘܒ ܐܕܝܐ ܙܥܘܪܐ ܝܠܗ، ܐܝܢܐ ܬܒܠܘ ܐܚܪܢܐ ܐܝܬܢ ܩܕ ܡܚܙܘܝܐ ܝܠܗ ܩܕ ܐܝܡܢ ܬܙܐ مثلا ܓܝܪܐ ܒܓܪܫܐ ܝܠܗ، ܐܝܡܢ ܐܪܝܐ ܒܬ ܚܕ ܓܝܪܐ ܡܚܝܐ ܝܠܗ، ܬܪܝ ܡܚܝܐ ܝܠܗ، ܢܝܚܐ ܢܝܚܐ ܐܢ ܦܠܬܐ ܕܝܗ ܡܚܙܘܝܐ ܝܠܗ، ܡܚܕܬ ܚܕ animation ܝܢܐ. ܝܥܢܝ ܐܢܫܐ ܙܐ ܟܘܝܐ ܟܘܝܐ ܚܕ ܡܥܒܪܘܢ، ܡܚܕܬ ܒܠܟܐ ܚܕ ܦܝܠܡܐ. ܝܥܢܝ ܡܒܝܘܢܐ ܚܕ ܬܚܡܢܬܐ ܕanimation ܝܠܗ ܐܬܘܪܝܐ ܓܘ ܬܚܡܢܬܐ ܕܝܗ ܐܝܬܢ ܗܘܝܬܐ ܩܕ ܚܕ ܐܢܫܐ ܚܕ ܐܢܫܐ ܓܪܝܫܐ ܝܢܐ ܩܕ ܐܢ ܚܕܟܐ ܐܢܫܐ ܟܘܝܐ ܡܥܒܪ ܡܐܟ ܦܝܠܡܐ ܕܐܕܝܐ، ܡܨܝ ܡܚܕܬ ܦܝܠܡܐ ܕܒܠܟܐ ܚܙܝ. ܪܒܐ، ܐܝܢܐ ܪܒܐ، ܝܥܢܝ ܪܒܐ ܫܦܝܪܬܐ ܝܠܗ ܕܘܙ ܓܘ ܢܘܥ ܬܚܡܢܬܐ ܐܝܟ ܕܐܡܪܝ، ܪܒܐ ܫܦܝܪܬܐ ܝܠܗ ܩܕ ܡܝܨܢܐ ܗܕܟܐ ܨܠܡܢ ܝܠܗ ܩܕ ܡܢ ܕܗܝ ܥܕܢܬܐ ܩܕ ܐܪܝܐ ܕܘܠܗ ܩܝܡܐ ܘܐܘܐ ܨܝܕܐ ܕܘܠܗ ܓܝܪܐ ܒܓܪܫܐ ܝܠܗ ܩܕ ܡܚܝ ܠܗ، ܘܗܠ ܕܗܝ ܥܕܢܬܐ ܩܕ ܝܠܗ ܒܢܦܠܐ، ܚܕ ܐܢܫܐ ܚܕ ܐܢܫܐ ܫܟܠ ܓܪܝܫܐ ܝܢܐ، ܪܒܐ ܫܦܝܪܐ ܝܠܗ. ܐܗܐ ܚܕ ܠܘܚܐ ܪܒܐ ܫܦܝܪܐ ܝܠܗ ܩܕ ܙܪܝܙܐ ܠܐܟܐ ܐܘܦ ܐܗܐ ܡܢ ܓܢܒܪܘܬܐ ܕܐܬܘܪ̈ܝܐ ܝܠܗ. ܐܚܪܢܐ ܓܘ ܟܠ ܐܡܘܬ̈ܐ ܗܠܒܬ ܐܝܬ ܡܠܟ̈ܐ ܡܚܙܝ ܗܘܘ ܠܗܘܢ ܩܕ ܢܘܢܐ ܨܝܕܐ ܕܐܪ̈ܝܐ ܘܒܠܟܐ ܕܒܬ̈ܐ ܚܕܟܡܐ. ܘܐܝܬܠܢ ܚܕ ܠܘܚܐ ܪܒܐ ܡܥܓܒܢܐ ܫܦܝܪܐ ܠܐܟܐ، ܩܕ ܪܒܐ ܒܘܫ ܡܥܓܒܢܐ ܝܠܗ ܒܠܟܐ ܒܘܫ ܡܢ ܨܝܕܐ ܕܐܪ̈ܝܐ. ܝܠܗ ܐܝܐ ܩܕ ܐܢܝ ܥܣܟܪ̈ܘܬܐ ܝܢ سرباز ܕܐܬܘܪ̈ܝܐ، ܗܝ ܥܕܢܬܐ ܡܢ ܡܙܝܕܐ ܝܢ ܐܕܝܐ ܟܝܣܐ ܕܥܪܒܐ ܝܢ ܐܙܐ، ܝܘܬܪܢܐ ܫܩܝܠܐ ܝܢܐ، ܦܘܚܐ ܡܠܝܐ ܝܢܐ ܓܘ ܕܝܗ، ܘܓܢܗ ܪܘܦܐ ܠܗ ܓܘ ܢܗܪܐ ܕܟܠܬ ܝܢ ܦܪܬ، ܩܕ ܐܝܡܢ ܕܚܝܠܢܐ ܗܘܐ ܠܗ، ܐܕܝܐ ܕܚܝܠܢܐ ܒܬ ܐܝܡܢ ܕܒܘܫ ܚܝܠܢܐ ܗܘܐ ܠܗ، ܩܕ ܡܨܝ ܥܒܪܝ ܥܠ ܕܗܝ ܦܬܐ ܐܚܪܬܐ ܡܢܗ، ܓܘ ܦܠܫܐ ܡܨܝ ܨܦܝܝ ܦܠܫܝ، ܨܦܝܝ ܨܚܢܝ. ܘܥܠ ܕܐܢܝ ܡܙܝܕܐ ܡܚܝܢܐ ܚܙܝܠܗ، ܘܗܘܐ ܫܩܝܠܐ ܝܢܐ، ܡܝܨܢܐ ܪܗܬ ܨܚܢܝ ܥܒܪܝ ܡܢ ܕܗܝ ܦܬܐ ܠܕܗܝ ܦܬܐ، ܡܢ ܕܗܝ ܦܬܐ ܠܕܗܝ ܦܬܐ، ܓܘ ܦܠܫܐ. ܐܝ ܓܢܗ ܚܕ ܗܢܐ ܝܠܗ، ܚܕ ܡܢܕܝ ܪܒܐ ܕܘܙܬܐ ܡܥܓܒܢܐ ܝܠܗ، ܐܢܝ ܬܘܪܝܣܬ̈ܐ ܕܝܢ ܟܐܬܝ ܪܒܐ ܥܓܒܝ ܩܕ ܐܬܘܪ̈ܝܐ ܗܝ ܥܕܢܬܐ ܡܐܟ غواص ܥܒܝܕܐ ܝܢܐ، ܡܢ كبسولة أكسجين استفادة ܥܒܝܕܐ ܝܢܐ ܩܕ ܡܨܝ ܥܒܪܝ ܥܠ ܕܗܝ ܦܬܐ. ܗܝ، ܐܚܪܢܐ ܟܠ ܡܢܕܝ ܡܢܕܝܢ ܠܝܦܘܢܐ ܐܗܐ ܒܪܢܫܘܬܐ. ܐܚܢܢ ܪܒܐ ܠܐ ܒܚ ܗܘܐ ܡܘܒܕܘ ܕܝܗ. ܪܒܐ ܡܘܠܦܚ ܝܢܐ ܐܚܪܢܐ ܚܕܟܐ ܢܒܝܬ ܠܗ ܐܚܪܢܐ ܚܕܟܐ، ܡܘ ܒܠܟܐ أحوالات الدنيا ܡܢܢ ܕܘܙ ܠܐ ܝܠܗ ܬܘܢܝܬܐ. ܠܐ، ܠܐ ܒܝܚܠܘܢ. ܡܨܬ أحوالات الدنيا ܡܢܢ ܕܘܙ ܠܐ ܝܠܗ ܬܘܢܝܬܐ، ܒܚܝܠܐ ܕܡܪܝܐ ܐܠܗܐ ܡܢܕܝ ܫܘܠ ܚܕ ܡܢܕܝ ܨܦܝܝ ܗܘܝܢܝ. ܐܗܐ ܐܝܕܐ ܝܗܒܠܬܐ ܚܕ ܡܢ ܝܠ̈ܐ ܡܪܘܐ، ܚܕ ܡܢ ܕܐܢܝ ܬܒܠܘܝܐ ܪܒܐ ܒܨܘܪܐ ܕܕܘܢܝܐ ܝܠܗ ܩܕ ܡܚܙܘܝܐ ܝܠܗ ܬܪܝ ܐܢܫ̈ܐ ܓܘ ܩܕܡ ܡܘܕܝ ܝܠܗ ܐܝܕܐ ܝܗܒܢܐ ܩܐ ܫܠܡܐ. ܪܒܐ، ܝܥܢܝ، ܐܝܐ ܐܝܕܐ ܝܗܒܠܬܐ ܓܢܗ فرهنگ ܕܐܝܕܐ ܝܗܒܠܬܐ ܩܐ ܫܠܡܐ، ܡܚܙܘܝܐ ܝܠܗ ܚܕ ܕܐܢܝ ܡܠܟ̈ܐ ܕܐܬܘܪ̈ܝܐ ܡܢ ܒܒܠܝ̈ܐ ܕܝܢܐ ܡܘܕܝ ܝܠܗ ܐܝܕܐ ܝܗܒܢܐ. ܥܕܢܐ ܟܐ ܗܘܐ ܐܚܪܢܐ ܓܘ ܕܐܢܝ ܡܠܬ̈ܐ ܗܘܝܐ ܝܠܗ ܦܠܫܐ. ܐܘܦ ܐܢ ܝܢܐ ܚܕ ܡܠܬ ܝܢܐ تقريبا ܚܕ ܕܡܢܐ ܐܢܝ ܓܘ ܕܗܝ منطقة ܩܕ ܝܢܐ ܚܕ ܒܒܠܝ̈ܐ ܘܐܬܘܪ̈ܝܐ، ܪܒܐ ܠܐ ܝܢܐ ܦܪܝܫܐ ܡܘܕܝ ܝܠܗ. ܐܝܢܐ ܚܘܒ ܦܠܫܐ ܗܘܝܢܐ ܗܡܫܐ، ܗܪ ܓܘ ܓܢ ܒܝܬܐ ܡܠܟܝܐ ܒܚܙܝܬ ܣܗܡܐ ܙܘܕܐ ܐܚܪܢܐ ܗܠܒܬ ܚܕ ܡܢ ܙܝܢ̈ܐ ܓܘܪ̈ܐ ܒܠܟܐ ܩܬܠܐ ܥܠ ܓܘܫܡܐ ܕܐܘܡܬܐ ܐܬܘܪܝܬܐ، ܒܥܕܢܗ ܝܠܗ ܗܪ ܐܢ ܦܠܫܐ ܩܕ ܝܢܐ ܗܘܝܐ ܓܘ ܒܝܬܐ ܡܠܟܝܐ، ܒܪܘܢܐ ܡܢ ܒܒܐ ܝܢ ܒܢܘܢܐ ܡܢ ܒܢܘܢ̈ܐ. ܓܘ ܡܠܟ̈ܐ ܐܚܪ̈ܢܐ ܕܐܗܐ ܡܢܕܝ ܗܘܝܠܗ، مثلا ܩܕ ܓܘ ܐܝܪܢ ܚܣܪܘ ܦܪܘܝܙ ܟܠ ܒܢܘܢ̈ܗ ܩܛܝܠܐ ܝܠܗ. ܓܢܗ مثلا ܥܕܢܐ ܕܡܟ ܗܘܐ، ܕܡܟ ܗܘܐ ܠܐ ܝܕܥܢ ܟܡܐ ܐܘܬܓܐ ܐܝܬ ܗܘܐ ܠܗ، ܟܘ ܥܕܢܬܐ ܕܡܟ ܗܘܐ ܓܘ ܚܕ ܡܢܕܝ ܩܕ ܒܠܝܠܐ ܠܐ ܡܨܚܝ ܗܘܐ ܠܗ ܩܛܠܝ ܗܘܐ ܠܗ، ܡܫܚ ܙܕܘܥܬܐ ܗܘܝ ܠܗ. ܪܒܐ ܡܠܟ̈ܐ ܩܡܬܐ ܐܗܐ ܫܘܠܐ ܥܒܝܕܘܢ ܝܢܐ، ܒܪܘܢܐ ܕܓܢܗ أصلا ܩܛܝܠܐ ܝܢܐ ܩܕ ܠܐ ܡܛܝ ܝܢܐ، ܐܚܘܢܐ ܩܐ ܐܚܘܢܐ ܩܛܝܠܐ، ܒܪܘܢܐ ܩܐ ܒܒܐ ܩܛܝܠܐ. ܗܕܟܐ ܐܢܝ ܡܠܟ̈ܐ ܕܩܕܝܡ ܐܗܐ اتفاق ܦܠܛܐ ܝܠܗ. ܫܘܝܐ ܕܐܕܝܐ ܕܐܟܝ ܚܕ ܓܗܐ ܐܢܫܐ ܚܙܝ ܠܗ ܐܢܝ ܡܢܕܝܢ̈ܐ. ܡܬܣܢ ܚܝܠ قدرت ܝܠܗ ܐܗܐ ܫܘܠܐ. ܐܝܢܐ ܚܘܒ ܠܐܟܐ ܡܚܙܘܝ ܠܗ ܐܝܕܐ ܐܝܕܐ ܝܗܒܠܬܐ، ܝܥܢܝ ܚܕ ܬܒܠܘ ܪܒܐ ܐܝܟ ܕܐܡܪܢ ܕܟܪܢܬ ܝܠܗ، ܐܝܕܐ ܐܝܕܐ ܝܗܒܠܬܐ ܡܚܙܘܝ ܗܘܐ ܠܗ ܩܕ ܫܘܪܝܐ ܗܪ ܕܘܠܗ ܗܘܝܬܐ ܩܐ ܫܠܡܐ ܘܫܝܢܐ ܫܠܡܐ، ܐܙܠܝ ܐܝܕܐ ܐܝܕܐ ܝܗܒܝ، ܝܥܢܝ ܫܫܝ ܠܗ ܐܝܕܐ ܕܚܕ ܕܗܘ ܐܚܪܢܐ. ܗܐ. ܗܪ ܒܚܫܒܢ ܓܘ ܕܐܗܐ ܬܒܠܘ ܐܝܟ ܨܠܡܬ ܣܥܬ ܡܘܫܟܚ ܠܢ ܥܠ ܐܝܕܐ. ܐܝ ܠܐܟܐ ܐܢܐ ܦܪܘܙܡܝܢܝ ܩܕ ܒܣ ܗܡܙܘܡܐ ܝܢܐ ܘܐܡܪܐ ܗܝ ܥܕܢܬܐ ܐܬܘܪ̈ܝܐ ܗܘܝܐ ܠܗ ܚܕ ܡܢܕܝ ܥܠ ܐܝܕܬ̈ܐ ܙܐ. ܒܕܡܘܬܐ ܕܣܥܬ. ܒܕܡܘܬܐ ܕܣܥܬ، ܐܕܝܐ ܚܕ ܡܢܕܝ ܝܠܗ ܡܢ ܟܘܟܒ̈ܐ ܝܗܘܐ ܫܩܝܠܐ ܝܢܐ ܝܢ ܡܢ ܣܗܪܐ، ܒܘܫ ܙܘܕܐ ܣܗܪܐ ܘܟܘܟܒ̈ܐ. ܡܢ ܣܗܪܐ ܘܟܘܟܒ̈ܐ ܒܠܟܐ ܕܝܗܘܐ ܫܩܝܠܐ ܝܢܐ ܩܐ ܓܢܗ. ܣܒܒ ܐܠܒܬ ܝܘܠܦܢ ܣܗܪܐ ܪܒܐ ܐܢܢܩܝܐ ܗܘܐ ܠܗ، ܣܒܒ ܐܚܢܢ ܒܝܕܥܝܐ ܝܘܚ ܩܕ ܣܗܪܐ ܩܐ ܒܠܝܠܢ̈ܐ، ܩܐ ܝܡܬ̈ܐ، ܘܐܠܒܬ ܩܡܬܐ ܕܐܣܠܢ ܦܠܝܛܐ ܕܝܢܐ ܒܘܫ ܙܘܕܐ ܡܢ ܣܗܪܐ ܗܘܝܢܐ ܪܒܐ، ܩܐ ܒܡܝܬܐ ܩܕ ܥܠ ܐܪܥܐ ܦܝܠܐ ܝܢܐ ܡܢ جزر ومد ܘܗܕܟܐ ܡܢܕܝܢ̈ܐ، ܒܘܫ ܙܘܕܐ ܡܢ ܣܗܪܐ ܗܢܐ ܥܒܝܕܐ ܝܢܐ، ܚܘܫܒܢܐ ܝܢܐ ܘܚܫܡܐ ܩܐ ܒܡܝܬܐ. ܘܩܡܬܐ ܕܩܕ ܓܘ ܝܡܬ̈ܐ ܗܘܝܢܐ ܘܛܪܝܬܐ ܕܓܡܝ ܗܘܝܬ ܠܗ، ܝܕܥܬܐ ܕܟܘܟܒ̈ܐ ܘܝܕܥܬܐ ܕܣܗܪܐ ܘܐܢܝ ܡܢܕܝܢ̈ܐ ܪܒܐ ܐܢܢܩܝܬܐ ܗܘܝܬ ܠܗ. ܘܐܗܐ ܡܢܕܝ ܐܚܢܢ ܗܠܒܬ ܐܝܬܠܢ ܐܝܟܐ ܓܘ ܒܒܠ ܥܬܝܩܬܐ. ܓܘ ܒܒܠ ܥܬܝܩܬܐ ܚܕܟܡܐ ܫܘܛ̈ܐ ܒܚܝܐ ܝܗܘܐ، ܩܕ ܓܘ ܥܕܢܐ ܝܥܢܝ ܬܠܬܐ ܫܘܛ̈ܐ ܝܢܐ، ܥܕܢܐ ܡܢ ܚܡܫܐ ܫܘܛ̈ܐ ܝܢܐ، ܩܕ ܗܘܝܢܐ ܒܚܝܐ ܬܡܐ، ܘܐܢܝ ܪܒܐ ܗܘܢܢ̈ܐ ܐܢܫ̈ܐ ܗܘܝܢܐ، ܪܒܐ ܝܕܥܢ̈ܐ ܕܟܘܟܒ̈ܐ ܗܘܝܢܐ، ܛܪܝܢ̈ܐ ܕܓܡܝ ܗܘܝܢܐ، ܪܒܐ ܒܫܪܢ̈ܐ ܐܢܫ̈ܐ ܗܘܝܢܐ، ܩܕ ܚܪܬܐ ܐܝܪܢܝ̈ܐ ܩܐ ܕܝܗܝ ܐܡܪܢܐ ܟܠܕܝ̈ܐ. ܩܐ ܕܐܢܝ ܐܢܫ̈ܐ ܐܝܪܢܝ̈ܐ ܒܩܪܝܐ ܝܢܐ ܟܠܕܝ̈ܐ ܓܘ ܒܒܠ ܥܬܝܩܬܐ، ܒܒܠܝ̈ܐ ܝܢܐ، ܝܥܢܝ ܠܐ ܝܢܐ ܚܕ ܡܠܬ ܦܪܝܫܬܐ ܠܐ ܝܢܐ، ܡܐܟ مثلا ܐܕܝܐ ܓܘ ܚܕ ܓܒܐ ܕܐܘܪܡܝ ܗܘܝܢܝ ܚܕܟܡܐ ܐܢܫ̈ܐ ܙܪܙܢ̈ܐ ܕܗܒܐ ܬܢܝ ܠܗܘܢ ܙܪܓܪ. ܝܥܢܝ ܗܪ ܗܕܟܐ ܚܕ ܩܘܡܬܐ ܩܘܡܬܐ ܝܠܗ ܓܘ ܒܒܠ ܥܬܝܩܬܐ، ܚܕܟܡܐ ܦܪ̈ܨܘܦܐ ܗܘܝܢܐ، ܝܕܥܢ̈ܐ ܕܟܘܟܒ̈ܐ، ܝܕܥܢ̈ܐ ܕܣܗܪܐ، ܛܪܝܢ̈ܐ ܕܓܡܝ، ܡܪܙܝܙ، تاجر ܪܒܐ ܓܠܢ̈ܐ، ܩܕ ܕܝܗܝ ܐܝܪܢܝ̈ܐ ܓܘ ܚܕ ܡܬܚܐ ܓܘ ܬܫܥܝܬܐ ܒܩܪܝܐ ܝܢܐ ܟܠܕܝ̈ܐ، ܚܪܬܐ ܗܪ ܒܕܐܗܐ ܫܡܐ ܟܠܕܝ̈ܐ ܒܐܬܝܐ ܝܢܐ، ܒܘܫ ܙܢܐ، ܒܘܫ ܙܘܕܐ ܓܘ ܥܕܢܐ ܕܡܠܟܘܬܐ ܕܚܕ ܡܢ ܡܠܟ̈ܐ ܒܫܡܐ ܕܢܒܘ ܐܦܠ ܐܝܕܢ ܝܠܗ، ܐܢ تلفظ ܠܐ ܒܚܠܛܐ، ܢܒܘ ܐܦܠ ܐܝܕܢ، ܓܘ ܥܕܢܐ ܕܐܗܐ ܡܠܟܐ ܒܘܫ ܙܘܕܐ ܦܝܫܐ ܝܢܐ ܝܕܝܥܐ ܒܫܡܐ ܕܟܠܕܝ̈ܐ. ܘܥܒܕܐ ܝܢܐ ܡܠܟܘܬܐ ܓܘ ܒܒܠ، ܝܥܢܝ ܒܐܬܝܐ ܝܢܐ ܚܝܠܢܐ ܗܘܝܐ ܝܢܐ، ܒܙܘܙ̈ܐ ܚܝܠܢܐ ܗܘܝܐ ܝܢܐ، ܒܝܬ ܐܣܟܪ̈ܘܬܐ ܚܝܠܢܐ ܗܘܝܐ ܝܢܐ، ܡܨܝܐ ܝܢܐ ܡܠܟܘܬܐ ܫܩܠܝ ܠܗ ܡܢ ܐܝܕܐ ܕܡܠܟ̈ܐ ܕܒܒܠܝ̈ܐ، ܩܕܡ ܐܝܟ ܕܐܡܪܝ ܒܝܕ ܕܐܢܝ ܩܕ ܒܝܬܐ ܡܠܟܝܐ، ܒܫܩܠܐ ܝܢܐ ܡܠܟܘܬܐ ܥܒܕܐ ܝܢܐ ܩܕ ܚܪܬܐ ܕܐܬܘܪ̈ܝܐ ܟܘ ܟܡܐ ܓܗ̈ܐ ܟܐ ܐܬܝ ܗܘܘ، ܟܐ ܫܩܠܝ ܗܘܘ ܠܗ ܡܠܟܘܬܐ ܡܢܗ، ܟܐ ܡܕܥܪܝ ܗܘܘ ܠܗ ܥܠ ܕܐܢܝ ܒܒܠܝ̈ܐ ܩܕܡܝ̈ܐ. ܐܝܢܐ ܚܕ ܡܬܚܐ ܥܒܝܕܐ ܝܢܐ ܡܠܟܘܬܐ ܒܫܡܐ ܕܟܠܕܝ̈ܐ، ܘܢܒܘ ܐܦܠ ܐܝܕܢ ܝܠܗ ܗܘ ܡܠܟܐ ܩܕܡܝܐ ܕܝܗܝ ܩܕ ܫܡܐ ܟܠܕܝܐ ܬܡܐ ܦܝܫܐ ܝܠܗ ܡܘܦܠܚܐ ܩܐ ܕܝܗ. ܚܘܒ، ܗܘܐ ܠܗ ܪܒܐ ܗܘܢܢܐ ܐܢܫܐ، ܒܫܪܢܐ ܐܢܫܐ ܗܘܐ ܠܗ، ܘܓܘ ܕܐܗܐ ܬܒܠܘ ܕܝܗ ܡܚܙܘܝܐ ܝܠܗ ܩܕ ܐܝܬ ܠܗ ܗܘܝܬܐ ܝܣܘܪܐ، ܐܢܐ ܓܘ ܕܐܢܝ ܦܝܠܡܐ ܙܐ فرازمینیܐ. ܐܡܪܐ ܐܝܬ ܠܗ ܗܘܝܬܐ ܝܣܘܪܐ ܒܠܟܐ ܡܢ فرازمینیܐ، ܐܚܢܢ ܐܝܬ ܥܠܡܝ ܝܠܗ ܐܢܐ ܪܫܝ ܠܐ ܦܠܛ ܡܢ ܕܝܗ. ܐܝܢܐ ܠܐܟܐ ܐܠܗܬܐ ܕܫܡܫܐ ܡܚܙܘܝܐ ܝܠܗ ܩܕ ܝܠܗ ܐܠܗܬܐ ܕܟܐܢܘܬܐ ܘعدالة، ܟܐ ܦܝܫܐ ܡܘܦܠܚܬܐ ܩܕ ܡܐܟ ܐܠܗܬܐ ܕܫܡܫܐ ܘܝܠܗ ܪܘܫܡܐ ܕܐܬܘܪ̈ܝܐ، ܐܕܝܘܡ ܐܚܢܢ ܡܐܟ ܪܘܫܡܐ ܕܐܬܘܪ̈ܝܐ ܐܚܢܢ ܒܝܕܥܝܐ ܝܘܚ، ܐܗܐ ܡܐܟ ܐܬܐ ܕܐܬܘܪ̈ܝܐ ܒܝܕܥܝܐ ܝܘܚ، ܘܠܐܟܐ ܣܗܪܐ ܕܡܒܝܘܢܐ ܝܠܗ ܐܠܗܐ ܣܝܢ، ܩܕ ܡܢܕܪܫ ܬܚܡܢܬܐ ܩܕ ܗܘܝܐ ܠܗ ܩܐ ܝܕܥܬܐ ܕܝܘܡܢ̈ܐ، ܝܕܥܬܐ ܕܐܝܟ ܕܐܡܪܝ ܛܪܝܬܐ ܕܓܡܝ ܘܐܢܝ ܡܢܕܝܢ̈ܐ ܩܕ ܠܙܡ ܗܘܝܬ ܠܗ ܝܕܥܝ ܠܗ. ܐܝܢܐ ܒܟܠ ܟܠܢܐܝܬ ܐܗܐ ܬܒܠܘ ܝܠܗ ܚܕ ܬܒܠܘ ܪܒܐ ܡܫܡܗܬܐ ܥܠ ܕܝܗ، ܪܒܐ ܗܡܙܡܝܬ̈ܐ ܗܘܝܢܐ، ܒܠܟܐ ܕܐܕܝܐ ܐܢܐ ܠܐ ܡܨܝ ܗܡܙܡܢ ܐܢܝ ܚܝܘܬ̈ܐ ܩܕ ܝܢܐ ܚܘܬ ܡܠܟܐ، ܚܘܬ ܟܘܪܣܝܐ ܕܡܠܟܐ، ܚܕ ܚܝܘܐ مثلا ܦܠܓܘ ܐܪܝܐ ܝܠܗ، ܦܠܓܘ ܒܪܢܫܐ ܝܠܗ، ܡܢܕܪܫ ܝܠܗ ܡܢ ܕܐܢܝ ܬܚܡܢܝܬ̈ܐ ܐܝܟ ܕܐܡܪܝ فرازمینیܐ ܩܕ ܗܪ ܐܬܘܪ̈ܝܐ ܗܘܝܐ ܠܗ ܬܘܚܡܢܐ ܠܕܐܗܐ، ܣܒܒ ܐܗܐ ܡܢܕܝ ܠܐ ܡܨܐ ܗܘܝܢ، ܚܕ ܐܢܫܐ ܦܠܓܘ ܐܪܝܐ ܗܘܝ، ܦܠܓܘ ܒܪܢܫܐ ܗܘܝ، ܐܝܢܐ ܐܗܐ ܚܕ ܬܚܡܢܬܐ ܥܠܠ ܝܠܗ ܩܕ ܗܘܝܐ ܠܗ ܘܡܝܘܢܐ ܥܠ ܐܝܬܘܬܐ ܘܓܘ ܪܫܘܢܐ ܡܘܙܝܘܢܐ. ܐܕܝܐ ܝܣܘܪܐ ܗܘܝܐ ܠܗ ܠܐ ܗܘܝܐ ܐܚܢܢ ܒܠܟܐ ܕܚܪܬܐ ܦܠܛܢ. ܚܪܬܐ ܡܪܢ. ܗܝ، ܚܪܬܐ ܦܠܛܢ. ܝܥܢܝ ܣܪܒܝܬܐ ܝܠܗ ܣܪܒܝ، ܚܝܘܬܐ ܕܐܬܘܪ̈ܝܐ. ܕܐܟܝ. ܐܗܐ ܬܒܠܘ ܕܐܟܝ ܝܢܐ ܚܕ ܬܒܠܘ ܪܒܐ ܫܦܝܪܬܐ ܝܠܗ ܡܢܕܪܫ، ܝܠܗ ܢܝܫܢܩܐ ܕܚܝܘܬܐ، ܝܠܗ ܐܝܠܢܐ ܕܚܝ̈ܐ، ܘܥܠܝ ܠܗ ܝܠܗ ܐܠܗܐ ܐܫܘܪ. ܚܕ ܡܢܕܝ ܪܒܐ ܡܥܓܒܢܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ، ܩܕ ܡܨܝ ܪܒܐ ܫܘܗܪܐ ܥܒܕܝ ܒܓܢܗ، ܝܠܗ ܩܨܬܐ ܕܐܠܗܐ ܐܫܘܪ، ܩܕ ܦܝܫܐ ܝܠܗ ܝܕܝܥܐ ܐܠܗܐ ܕܐܠܗ̈ܐ. ܐܫܘܪ ܒܢܝܦܠ ܐܝܬ ܠܗ ܚܕܐ ܨܠܘܬܐ ܪܒܐ ܫܦܝܪܬܐ ܩܐ ܐܠܗܐ ܐܫܘܪ، ܩܕ ܐܢܐ ܚܕܐ ܓܗܐ ܓܘ ܥܘܡܪܐ ܩܐ ܐܢܫ̈ܐ ܐܡܪܝ، ܥܝܢܬܐ ܓܡܝܠܐ، ܐܢܐ ܐܝ ܨܠܘܬܐ ܨܠܢ ܚܙܝ، ܐܗܐ ܨܠܘܬܐ ܚܕ ܕܢܐ ܩܫܐ ܝܠܗ، ܝܢ ܨܠܘܬܐ مثلا ܚܕ ܕܢܐ ܟܗܢܐ ܐܬܘܪܝܐ ܝܠܗ، ܩܕ ܡܢ ܩܕܡ ܗܝܡܢܘܬܐ ܡܫܝܚܝܬܐ. ܣܒܒ ܕܘܙ ܐܢ ܚܒܪ̈ܢܐ ܩܕ ܐܚܢܢ ܡܦܠܚܚ ܠܗܘܢ ܩܐ ܐܠܗܐ، ܩܕ ܐܠܗܐ ܠܐ ܡܬܚܙܝܢܐ، ܐܚܝܕ ܟܘܪ ܝܠܗ، ܡܨܝ ܚܝܠ ܟܘܪ ܝܠܗ، ܟܠ ܡܢܕܝ ܒܐܝܕܐ ܕܝܗ، ܠܐ ܒܕܐܘܢ ܚܝܘܬܐ ܠܝܬ، ܐܚܢܢ ܡܘܕܝ ܕܥܒܕܚ ܒܚܛܪ ܕܐܘܢ ܥܒܕܘܚ، ܒܚܛܪ ܡܚܕܝܬܐ ܕܐܘܢ ܥܒܕܘܚ. ܐܢܝ ܟܠܗ ܒܚܙܝܬ ܠܗܘܢ، ܐܝ ܥܕܢܬܐ ܐܫܘܪܒܢܝܦܠ ܕܘܠܗ ܐܡܝܪܗ ܩܐ ܐܠܗܐ ܐܫܘܪ. ܡܚܙܘܝܐ ܝܠܗ ܩܕ ܐܬܘܪ̈ܝܐ ܐܝܬܠܗܘܢ ܗܘܝܬܐ ܬܚܡܢܬܐ ܒܘܬ ܚܕ ܕܢܐ ܐܠܗܐ ܠܐ ܡܬܚܙܝܢܐ، ܐܠܗܐ ܕܐܠܗ̈ܐ، ܐܠܗܐ ܕܐܠܗ̈ܐ، ܐܠܗܐ ܠܐ ܡܬܚܙܝܢܐ. ܩܐ ܒܘܬ ܗܕܟܐ ܕܐܬܘܪ̈ܝܐ ܪܒܐ ܓܠܕܐ ܟܪ̈ܣܛܝܢܐ ܗܘܐ ܠܗܘܢ. ܝܥܢܝ ܩܐ ܒܘܬ ܗܕܟܐ ܐܦ ܓܪܘ ܟܡܐ ܪܒܐ ܓܠܕܐ ܗܘܡܢ ܠܗ ܠܡܪܢ ܝܫܘܥ ܡܫܝܚܐ، ܣܒܒ ܒܕܒܩܐ ܗܘܐ ܗܡܙܡܬܐ ܕܡܪܢ ܝܫܘܥ ܡܫܝܚܐ ܩܕ ܗܡܙܘܡܐ ܗܘܐ، ܡܢ ܕܗܝ ܬܚܡܢܬܐ ܕܩܕ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܒܕܒܩܐ ܗܘܐ. ܩܐ ܒܘܬ ܗܕܟܐ ܐܚܢܢ ܚܕ ܫܘܗܪܐ ܪܒܐ ܓܘܪܐ ܐܝܬܠܢ ܩܐ ܓܢܢ، ܐܘܡܬܐ ܐܬܘܪܝܬܐ، ܐܝܟ ܐܘܡܬܐ ܐܬܘܪܝܬܐ، ܐܝܟ ܐܘܡܬܐ ܐܚܢܢ ܐܬܘܪ̈ܝܐ ܒܘܫ ܡܢ ܩܕܡ ܟܠ ܡܠܬ̈ܐ ܐܚܪ̈ܢܐ ܗܝܡܢܘܬܐ ܡܫܝܚܝܬܐ ܩܘܒܠܐ ܝܘܚ. ܕܘܙ ܐܬܪܐ ܕܐܪ̈ܡܢܝܐ ܓܘ ܕܪܐ ܕܬܠܬܐ ܐܝܟ ܐܬܪܐ ܗܘܝܐ ܝܠܗ ܡܫܝܚܝܐ، ܝܥܢܝ ܓܘ ܕܪܐ ܕܬܠܬܐ ܕܗܝܡܢܘܬܐ ܡܫܝܚܝܬܐ، ܒܥܘܢܘܢ ܚܕ ܐܬܪܐ ܪܘܫܡܝܐ ܗܘܝܐ ܝܠܗ ܗܝܡܢܘܬܐ ܡܫܝܚܝܬܐ. ܐܝܢܐ ܐܝܟ ܡܠܬ̈ܐ ܩܕ ܝܢܐ ܩܘܒܠܐ ܩܐ ܡܪܢ ܝܫܘܥ ܡܫܝܚܐ، ܐܚܢܢ ܐܬܘܪ̈ܝܐ ܝܘܚ جزء ܕܐܢܝ ܡܠܬ̈ܐ ܩܕܡܝ̈ܐ ܩܕ ܩܘܒܠܘܚ ܡܪܢ ܝܫܘܥ ܡܫܝܚܐ، ܘܐܒܗ̈ܬܐ ܕܝܢ ܡܘܫܚܕܐ ܝܢܐ ܥܠ ܗܝܡܢܘܬܐ ܡܫܝܚܝܬܐ. ܘܐܗܐ در واقع ܝܠܗ ܐܝܠܢܐ ܕܚܝ̈ܐ، ܐܢܝ ܝܠܗ ܡܠܐܟ̈ܐ ܢܛܘܪ̈ܐ ܕܐܝܠܢܐ ܕܚܝ̈ܐ ܩܕ ܒܢܛܪܐ ܝܢܐ ܐܗܐ ܐܝܠܢܐ ܕܚܝ̈ܐ ܩܕ ܐܚܢܢ ܐܚܬܘܢ ܚܝܘܬܐ ܐܙܠܝ ܠܩܕܡܐ. ܗܘܝܬܘܢ ܒܣܝܡܐ ܪܒܝ، ܠܐ ܫܪܫܝ. ܐܘܦ ܚܕ ܫܘܠܐ ܐܚܪܢܐ ܩܕ ܡܝܩܪܬܐ ܢܝܢܘܐ ܠܐܟܐ ܗܘܝܐ ܝܠܗ، ܝܠܗ ܐܢܝ ܟܝܦ̈ܐ ܩܕ ܒܚܙܝܐ ܝܘܬ ܠܐܟܐ، ܐܢܝ ܟܝܦ̈ܐ ܕܒܝܬ ܩܒܪ̈ܘܬܐ ܕܡܬܘܬ̈ܐ ܕܐܘܪܡܝ ܝܢܐ. ܝܥܢܝ ܡܘܝܐ ܝܘܚ ܠܐܟܐ ܩܐ ܒܘܬ ܡܘܕܝ، ܩܕ ܒܥܝܚ ܬܢܚ ܩܕ ܐܬܘܪ̈ܝܐ ܗܘܝܢܐ ܐܘܡܢ̈ܐ ܚܝܠܢ̈ܐ ܓܘ ܨܢܥܬܐ ܕܟܝܦܐ، ܐܢ ܩܪܬܐ ܕܟܝܦܐ. ܠܐ ܩܕ ܗܪ ܐܢܝ ܩܕ ܒܚܙܝܐ ܝܘܚ، ܐܚܢܢ ܚܘܒ ܓܘ ܐܝܪܢ ܐܝܬܠܢ ܦܪܣܦܘܠܝܣ ܬܚܬ ܓܡܫܝܕ، ܩܕ ܪܒܐ ܟܝܦ̈ܐ ܐܢܩܝܪ̈ܐ ܝܢܐ ܬܡܐ. ܐܕܝܘܡ ܡܘܙܒܛ ܠܗ ܩܕ ܐܢ ܐܢܫ̈ܐ ܩܕ ܝܢܐ ܐܢܩܝܪ̈ܐ ܝܢܐ ܟܝܦ̈ܐ، ܝܢܐ ܣܪ̈ܒܙܐ ܕܐܬܘܪ̈ܝܐ ܘܣܪ̈ܒܙܐ ܕܝܘܢܝ̈ܐ، ܩܕ ܝܚܣܪ ܐܬܝܢܐ ܟܘܪܫ ܡܠܟܐ ܕܦܪ̈ܣܝܐ، ܡܘܝܐ ܝܠܗ ܓܘ ܐܝܪܢ ܝܚܣܪ ܘܐܢܝ ܐܫܘܪ، ܝܥܢܝ ܐܝܪܢܝ̈ܐ ܓܢܝܗܝ ܐܫܘܪ ܠܐ ܝܢܐ. ܐܝܪܢܝ̈ܐ ܐܝܬܠܗܘܢ ܨܢܥܬܐ ܪܒܐ ܚܝܠܢܐ، ܡܫܘܚܬܐ ܘܬܢܝܬܐ ܘܗܡܙܡܬܐ، ܡܪܕܘܬܐ ܓܘܪܬܐ ܐܝܬܠܗܘܢ ܐܝܪܢܝ̈ܐ، ܐܝܢܐ ܓܘ ܕܐܗܐ ܫܘܠܐ ܕܟܝܦܐ، ܬܫܥܝܬܐ ܡܘܙܝܕ ܠܗ ܩܕ ܠܝܬ ܠܗܘܢ ܗܘܝܐ ܗܕܟ ܚܝܠܢ̈ܐ ܐܢܫ̈ܐ ܓܘ ܟܝܦܐ. ܐܝܢܐ ܐܢܝ ܟܝܦ̈ܐ ܡܘܝܐ ܝܘܚ، مثلا ܩܐ ܛܘܦܣܐ 200 ܫܢ̈ܐ ܩܕܡ ܐܕܝܐ ܡܢ ܓܘ ܡܬܘܬ̈ܐ ܕܐܘܪܡܝ، ܡܢܕܪܫ ܐܗܐ ܡܢܕܝ ܡܙܒܘܛܐ ܝܠܗ ܩܐ ܕܝܢ ܩܕ ܐܬܘܪ̈ܝܐ ܐܗܐ ܐܘܡܢܘܬܐ ܚܝܠܢܬܐ ܕܐܢܓܪܬܐ ܕܟܝܦ̈ܐ ܗܘܝܐ ܝܠܗ. ܐܢܝ ܟܝܦ̈ܐ ܪܒܐ ܫܦܝܪ̈ܐ، ܒܬ ܚܕ ܐܝܟ ܕܐܡܪܚ ܪܝܙܐ ܪܒܐ ܣܘܕܢܐ، ܝܥܢܝ ܗܢܕܣܐ ܪܒܐ ܫܦܝܪܬܐ، 200 ܫܢ̈ܐ ܩܕܡ ܐܕܝܐ ܐܢܓܝܪܐ ܝܢܐ. ܩܐ ܛܘܦܣܐ ܐܗܐ ܟܝܦܐ ܫܢܬܐ 1889 ܦܝܫ ܠܗ ܐܢܓܝܪܐ، ܘܚܕ ܟܝܦܐ ܪܒܐ ܫܦܝܪܐ ܘܣܘܕܢܐ ܝܠܗ ܩܕ ܐܕܝܐ ܐܝܬܢܝ ܒܕܐܢ دستگاه CNC، ܒܠܟܐ ܕܠܐ ܡܨܝܬ ܚܕ ܣܘܕܢܬܐ ܬܓܪܘܢ، ܐܢܝ شبکه ܫܘܠܐ. ܘܥܠ ܕܝܗ ܐܝܬܢ ܚܕܟܡܐ ܡܢܕܝܢ̈ܐ ܡܥܓܒܢ̈ܐ، ܠܐ ܝܘܚ ܡܨܝܐ ܬܢܚ ܩܕ ܐܢܝ ܡܘܕܝ ܝܢܐ. ܕܘܙܘܬܐ ܐܢܝ ܗܪ ܐܝܟ ܓܘ ܕܐܢܝ ܢܩܫ̈ܐ ܕܐܬܘܪ̈ܝܐ ܐܝܬܠܢ ܡܢܕܝܢ̈ܐ ܡܥܓܒܢ̈ܐ، ܐܢܝ ܠܐ ܝܘܚ ܒܝܕܥܝܐ ܢܝܫܐ ܡܢ ܕܐܢܝ ܡܘܕܝ ܝܠܗ ܗܘܝܐ ܐܕܝܐ ܐܗܐ ܘܪܕܐ ܘܐܘܐ ܟܘܟܒܐ ܝܢ ܐܝܐ فلش ܡܘܕܝ ܡܚܙܘܝܐ ܝܠܗ ܡܘ ܡܚܙܝܢܝ ܠܐ ܝܘܚ ܒܝܕܥܝܐ. ܐܝܢܐ ܒܠܟܐ ܕܥܠ ܫܘܠܐ ܕܡܢܚܐ ܓܘܪܐ ܚܕ ܡܢܕܝ ܡܘܠܚܡ. ܐܝܬ ܡܢܗ ܗܝ ܗܕܟܐ ܗܘܐ، ܐܝܬ ܡܢܗ ܥܠ ܫܘܠܐ ܕܡܢܚܐ ܓܘܪܐ ܐܝ ܡܚܙܝ ܗܘܐ ܩܐ ܛܘܦܣܐ ܐܢ ܗܘ ܐܢܫܐ ܪܟܒܐ ܝܠܗ، ܐܝ ܡܚܙܝ ܗܘܐ ܠܗ ܥܠ ܣܘܣܐ، ܝܢ ܐܢ مثلا ܝܠܗ صيادة، ܐܝ ܡܚܙܝ ܗܘܐ ܚܕ ܟܟܐ ܒܐܝܕܐ ܕܝܗ، ܝܢ مثلا ܢܩܒܐ ܝܗܘܐ ܐܢ ܝܗܘܐ ܚܝܛܢܬܐ ܘܐܝܟ ܕܐܡܪܝ ܝܢ ܚܕ ܩܝܟܝ ܓܘ ܐܝܕܐ ܕܝܗ. ܗܕܟܐ ܐܝ ܡܚܙܝ ܗܘܐ، ܝܢ ܟܠܘ ܚܬܢܐ ܗܘܐ ܐܢܝ ܡܚܙܝ ܗܘܐ ܠܗ ܪܒܐ ܙܘܕܐ. ܗܝ ܐܝ ܡܚܙܝ، ܐܘܦ ܐܗܐ ܟܝܦܐ ܝܠܗ ܫܢܬܐ 1881. ܟܡܐ ܥܕܢܐ ܡܘܬܢܐ. ܗܝ ܐܚܪܢܐ، ܐܝܬ ܡܢܗ ܟܝܦ̈ܐ، ܐܢܝ ܚܕܟܡܐ ܟܝܦ̈ܐ ܐܝܬܢ ܩܕ ܒܚܙܝܬ مثلا ܥܠ ܕܦܢܝܗܝ ܚܕ ܡܢܝܢܐ ܐܚܪܢܐ ܕܐܝܬܢ. ܝܥܢܝ ܡܚܙܘܝܐ ܝܠܗ ܩܕ ܗܘ ܐܘܡܢܐ ܩܕܡ ܥܕܢܐ ܟܝܦܐ ܗܘܐ ܠܗ ܝܬܝܒܐ ܒܢܓܪܗ، ܝܥܢܝ ܒܣܦܪܐ ܩܕ ܚܕ ܐܢܫܐ ܡܢܝܚ، ܚܪܬܐ ܫܡܗ ܟܬܒ ܠܗ ܓܘ ܕܐܗܐ. ܗܝ، ܚܪܬܐ مثلا ܫܡܗ ܡܘܕܝ ܝܠܗ ܡܘܙܝܕ ܠܗ ܓܘ ܕܐܗܐ. ܚܕ ܫܡܫܐ ܕܗܘܐ ܠܗ ܓܪܝܫܐ. ܗܝ، ܚܕ ܫܡܫܐ ܕ ܩܐ ܓܢܗ ܓܪܝܫܐ. ܗܝ. ܐܕܝܐ ܐܘܐ ܟܝܦܐ ܚܙܐ ܠܗ ܫܢܬܐ 1866 ܦܝܫ ܠܗ ܐܢܓܝܪܐ، ܚܙܝܐ ܐܢܐ شبکه ܟܡܐ ܝܠܗ ܫܦܝܪ ܦܘܠܛܐ، ܝܥܢܝ ܒܚܫܒܐ ܕܗܕܟܐ ܝܬܝܒܐ ܝܢܐ ܚܕ ܕܢܐ ܚܕ، ܒܗܪ ܗܕܟܐ ܝܢܐ، ܝܬܝܒܐ ܝܢܐ ܚܕ ܕܢܐ ܚܕ ܕܢܐ ܦܘܠܛܐ ܝܢܐ ܪܒܐ ܣܘܕܢ̈ܐ، ܝܥܢܝ ܗܝܟ ܚܕ ܡܢܗ ܡܢ ܕܗܘ ܐܚܪܢܐ ܓܘܪܐ ܙܥܘܪܐ ܠܐ ܝܠܗ، ܟܠ ܕܘܙ ܦܘܠܛܐ ܝܢܐ. ܪܒܐ ܣܘܕܢ̈ܐ ܦܘܠܛܐ ܝܢܐ، ܗܝ. ܪܒܐ ܫܦܝܪ̈ܐ ܦܘܠܛܐ ܝܢܐ. ܘܚܘ ܫܢܬܐ 1866 ܫܘܠܐ ܗܘܐ ܠܗ، ܝܥܢܝ ܚܕ ܡܢܕܝ ܪܒܐ ܟܬܘܢ ܐܝ ܥܕܢܬܐ، ܠܐ ܚܕ ܗܕܟ ܡܨܥܝܐ ܗܘܐ ܠܗ، ܐܝܢܐ ܡܝܨܢ ܐܘܐ ܫܘܠܐ ܪܒܐ ܫܦܝܪܐ ܕܝܠܗ. ܝܬܝܒܐ ܝܢܐ ܙܐ ܠܐܟܐ ܐܟܐ، ܡܢ ܕܢܫܪ ܠܗ ܚܕ ܡܢܕܝ ܥܠܘ ܐܝܬܢ. ܗܝ، ܐܕܝܐ ܐܘܦ ܐܗܐ ܟܝܦܐ ܕܗܪ ܗܕܟ ܝܠܗ ܪܒܐ ܢܩܫܐ ܪܒܐ ܫܦܝܪܐ، ܦܘܠܛܐ ܝܢܐ ܓܘ ܕܝܗ. ܝܥܢܝ ܐܝܟ ܐܡܪܝܟܝ̈ܐ ܟܐ ܬܢܝ ܪܒܐ details ܐܝܬܢ. ܟܘܬ ܟܐܦܐ. ܪܒܐ ܙܥܘܪ̈ܐ ܙܥܘܪ̈ܐ، ܕܩܝܩ̈ܐ ܕܩܝܩ̈ܐ. ܫܘܠܢ̈ܐ ܥܒܝܕܐ ܝܢܐ ܥܠܗ. ܗܐ. ܪܒܐ ܫܦܝܪ ܫܘܠܢ̈ܐ ܝܢܐ. ܘܐܗܐ ܟܐܦܐ ܗܠܒܬ، ܐܘܐ ܟܐܦܐ ܕܝܠܢܝܐ ܡܘܝܚ ܠܗ ܒܠܟܐ ܕܠܝܬܢ ܓܘ ܕܝܗ ܚܕ ܐܘܡܢܘܬܐ ܪܒܐ ܚܝܠܢܬܐ، ܐܝܢܐ ܐܗܐ ܒܚܛܪ ܕܐܗܐ ܦܪܨܘܦܐ ܓܢܗ ܡܘܝܘܗ، ܐܗܘ ܡܘܢܝܚܐ ܝܠܗ ܫܢܬܐ ܕ1915، ܥܠ ܕܝܗ ܟܬܝܒܐ ܝܠܗ ܐܡܪ ܫܘܢܝ ܠܗ ܡܢ ܕܐܗܐ ܥܠܡܐ ܒܩܘܢܨܐ ܕܟܡܝܠܘܬܐ ܕܐܢܫܝܬܐ. ܪܒܐ ܫܦܝܪܐ ܚܒܪܐ، ܐܡܪܐ ܒܩܘܢܨܐ ܕܟܡܝܠܘܬܐ ܕܐܢܫܝܬܐ، ܕܟܬܘܪ ܐܝܣܚܩ ܚܢ ܕܠܘܩܡܢ ܐܠ ܬܒܥ. ܚܝܐ ܠܗ، ܗܠܒܬ ܬܡܐ ܐܚܪܢܐ ܦܝܠܐ ܝܢܐ ܫܢ̈ܐ ܕܚܝܘܬܗ، ܐܝܢܐ ܡܘܢܝܚ ܠܗ ܒܫܢܬܐ ܕ1915. ܩܡܘ ܡܘܝܘܗ؟ ܣܒܒ ܐܘܐ ܐܢܫܐ ܝܠܗ ܡܢ ܕܐܢܝ ܐܢܫ̈ܐ ܪܒܐ ܝܠܝܦ̈ܐ ܓܘ ܕܐܝܪܢ ܘܓܘ ܕܐܘܪܡܝ، ܒܥܕܢܐ ܕܡܙܦܪ ܐܠܕܝܢ ܫܐܗ ܡܠܟܐ ܕܐܝܪܢܝܐ، ܘܠܐܟܐ ܥܠ ܕܝܗ ܐܝܬܢ ܦܪܡܢܐ ܗܘܡܝܘܢܝ ܟܬܢܝ ܠܗ. ܝܥܢܝ ܐܝܡܢ ܡܘܢܝܚ ܠܗ ܡܙܦܪ ܐܠܕܝܢ ܫܐܗ، ܫܘܕܪ ܠܗ ܚܕ ܟܬܒܬܐ ܩܕ ܟܬܒܝ ܠܗ ܥܠ ܒܝܬ ܩܒܘܪܐ ܕܝܗ، ܩܕ ܐܘܐ ܐܢܫܐ ܝܗܘܐ ܚܕ ܐܢܫܐ ܡܝܘܩܪܐ، ܚܕ ܐܢܫܐ ܕܟܬܘܪ ܪܒܐ ܝܠܝܦܐ ܝܗܘܐ، ܘܥܒܝܕ ܠܗ ܚܠܡܬ ܪܒܐ ܩܐ ܡܕܝܢܬܐ ܕܐܘܪܡܝ. ܩܐ ܒܘܬ ܗܕܟܐ ܥܠ ܕܝܗ ܐܝܬܢ ܦܪܡܢܐ ܗܘܡܝܘܢܝ ܠܐܟܐ ܥܠ ܕܗܝ ܦܪܩܬܐ، ܗܘܐ ܠܗ ܚܕ ܟܘܦܝܫܐ ܬܡܐ ܗܢ ܚܙܝ ܬܡܐ ܫܢܐ ܦܪܡܢܐ ܗܘܡܝܘܢܝ ܡܙܦܪ ܐܠܕܝܢ ܫܐܗ. ܬܡܐ ܗܘܐ ܠܗ ܡܒܝܘܢܐ، ܟܬܝܒܐ ܝܢܐ ܩܕ ܫܘܕܪܘ ܠܗ ܩܐ ܡܢܝܚܬܐ ܕܐܗܐ ܚܟܡ ܐܬܘܪܝܐ. ܗܠܒܬ ܚܘܒ ܐܚܢܢ ܒܝܕܥܝܐ ܝܘܚ ܐܚܢܢ ܐܬܘܪ̈ܝܐ ܕܝܢ ܩܕܡܬܐ، ܝܥܢܝ ܡܢ ܥܒܪܬܐ ܕܡܐܟ ܕܟܬܘܪ ܟܟܪܢ ܐܝܬܠܢ، ܐܚܢܢ ܕܟܬܘܪ ܟܟܪܢ ܒܥܕܢܗ ܩܕ ܐܝܡܢ ܒܐܬܝܐ ܠܗ ܓܡܥܬܐ ܕܣܝܪ̈ܐ ܘܚܪܬܐ ܓܘ ܐܘܪܡܝ، ܡܬܘܝܐ ܝܠܗ ܒܝܬ ܨܘܒܐ ܩܕܡܝܬܐ ܕܐܣܝܘܬܐ ܘܪܒܐ ܡܢ ܓܘܢܩ̈ܐ ܕܝܢ ܐܝܬ ܒܩܪܝܐ ܝܢܐ ܘܒܝܠܦܐ ܝܢܐ ܘܐܝܬܠܢ ܐܣܝܐ ܪܒܐ ܡܗܝܪܐ ܐܝ ܥܕܢܬܐ ܦܠܝܛ ܢܗܪ ܡܢ ܕܐܢܝ ܡܕܪ̈ܫܝܬܐ، ܩܕ ܡܘܬܐ ܠܗܘܢ ܡܣܝܘܢܪ̈ܐ ܕܦܪܘܣܒܝܬܪ̈ܝܐ ܒܘܫ ܙܘܕܐ ܩܕ ܐܝܡܢ ܐܬܐ ܠܗܘܢ ܓܘ ܕܐܝܪܢ، ܡܘܬܐ ܠܗܘܢ ܡܕܪ̈ܫܝܬܐ ܘܡܕܪܣܐ ܩܪܐ ܠܗܘܢ ܓܘ ܕܝܗ. ܡܢܕܪܫ ܐܗܐ ܕܐ ܐܢܐ ܟܐܦ̈ܐ ܕܠܐܟܐ ܕܗܪ ܐܝܬܠܢ ܚܕ ܡܓܡܘܥܐ ܡܢ ܕܐܢܝ ܟܐܦ̈ܐ ܕܡܬܘܬܐ ܝܢܐ ܩܕ ܡܘܝܐ ܝܘܚ ܩܕ ܡܚܙܚ ܠܗ ܐܘܡܢܘܬܐ ܕܐܬܘܪ̈ܝܐ ܓܘ ܟܐܦܐ ܩܕ ܟܡܐ ܝܠܗ ܫܦܝܪܬܐ. ܗܐ، ܗܘܝܬܘܢ ܒܣܝܡܐ ܪܒܝ. ܚܕ ܒܘܩܪܐ ܐܝܬܠܝ ܪܒܝ. ܐܗܐ ܬܚܡܢܬܐ ܡܢ ܡܝ ܫܘܪܐ ܠܗ ܩܕ ܐܗܐ ܓܘܕܐ ܐܬܐ ܘܐܢܐ ܐܬܚܐ ܟܠܗ ܡܝܬܘܢ ܓܡܝܬܘܢ ܠܐܟܐ ܡܢ ܣܒܒ ܙܘܪܙܐ ܝܬܘܢ ܚܕ ܕܘܟܐ ܪܒܐ ܬܫܥܝܬܢܝܬܐ، ܠܐ ܐܚܟܝ ܩܐ ܐܬܘܪ̈ܝܐ، ܐܡܘܬ̈ܐ ܐܚܪ̈ܢܐ ܒܐܬܝܐ ܝܢܐ ܐܗܐ ܬܫܥܝܬܐ ܚܙܝ ܠܗ، ܚܙܝ ܐܗܐ ܓܘܕܐ ܡܘܕܝ ܝܠܗ، ܝܢ ܐܢܝ ܟܐܦ̈ܐ ܡܘܕܝ ܝܢܐ ܠܐܟܐ. ܐܚܪܢܐ ܒܕܐܝ ܕܐܟܝ ܐܢܫ̈ܐ ܡܢ ܚܕ ܫܘܠܐ ܫܪܘܝܐ ܝܠܗ، ܐܕܝܐ مثلا ܬܢܚ، ܐܝܡܢ ܚܕ ܫܘܠܐ ܗܘܝܐ ܝܠܗ ܚܕ ܬܘܒܐ ܡܦܠܐ، ܫܘܠܢ̈ܐ ܐܚܪ̈ܢܐ ܓܢܗ ܩܐ ܓܢܗ معرفي ܥܒܕܢ. ܝܥܢܝ ܚܕ ܫܘܠܐ ܕܐܢ ܥܒܕ ܠܘܟ، ܗܘ ܫܘܠܐ ܐܚܪܢܐ ܓܢܗ ܩܐ ܓܢܗ معرفي ܥܒܕ. ܐܝܬ ܓܘ ܕܐܗܐ مجموعة ܩܕ ܝܠܗ ܚܕ مجموعة ܬܫܥܝܬܢܝܬܐ ܕܪܘܩ ܐܚܢܢ ܥܘܡܪܐ ܕܡܪܬܝ ܡܪܝܡ ܕܘܙܘܬܐ ܝܠܗ ܚܕ ܥܘܡܪܐ ܪܒܐ ܬܫܥܝܬܢܝܐ، ܝܥܢܝ ܓܪܓ ܦܐܫ ܡܘܕܥܐ ܩܐ ܕܘܢܝܐ. ܩܐ ܛܘܦܣܐ ܐܕܝܘܡ ܐܚܢܢ ܓܘ ܐܙܡܝܪ ܐܝܬܠܢ ܒܝܬܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܩܕ ܐܢܐ ܚܫܬܝ ܚܙܐ ܠܝ. ܚܘܒ ܐܡ ܝܠܗ ܚܕ ܒܝܬܐ ܪܒܐ ܙܥܘܪܐ، ܐܝܢܐ ܪܒܐ ܨܦܝܝ ܦܝܫ ܠܗ ܡܘܕܥܐ ܩܐ ܕܘܢܝܐ ܩܕ ܐܢܫ̈ܐ ܒܪܚܫܐ ܝܢܐ ܬܡܐ ܘܒܫܡܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܥܒܪܐ ܝܢܐ ܘܒܝܬܐ ܒܚܙܝܐ ܝܢܐ. ܘܥܘܡܪܐ ܕܡܪܬܝ ܡܪܝܡ ܕܝܢ ܕܐ ܝܠܗ ܚܕ ܥܘܡܪܐ ܪܒܐ ܥܬܝܩܐ، ܝܥܢܝ 100 ܓܘ 100 ܐܣܝܪܐ ܝܠܗ ܥܠ ܕܐܢܝ ܡܓܘܫ̈ܐ ܩܕ ܝܢܐ ܚܝܫܐ ܚܙܝܘ ܡܪܢ ܝܫܘܥ ܡܫܝܚܐ. ܚܙܝܘ ܝܢܐ. ܐܝܢܐ ܚܘܒ ܥܠܬܐ ܕܦܫܡܬܐ ܚܕܟܡܐ ܓܘ ܕܪ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܚܕܟܡܐ ܥܠ ܒܢܝܢܐ ܕܝܗ ܐܝܕܐ ܡܚܝܢܐ، ܚܕܟܡܐ ܡܢ ܕܐܢܝ وجهة ܬܫܥܝܬܢܝܐ ܓܢܗ ܡܢ ܐܝܕܐ ܝܗܒܐ ܠܗ. ܐܝܬܪ ܐܗܐ، بقول ܐܗܐ مجموعة ܩܕ ܠܐܟܐ ܐܝܬ ܗܘܐ، ܒܥܝܐ ܝܗܘܐ ܩܕ ܚܕ ܡܢܕܝ ܕܗܘܝ ܗܘܐ ܠܗ ܠܐܟܐ، ܚܕ ܩܕ ܐܡܪܢ موزە سنگ، موزە سنگ ܙܪܙܚ ܗܘܐ ܝܢ ܒܝܬ ܚܙܘܐ ܕܟܐܦ̈ܐ، ܦܐܫ ܗܘܐ ܙܪܝܙܐ، ܩܕ ܚܕ ܣܗܡܐ ܡܢ ܗܝܝܘܬܐ ܐܘܡܬܢܝܬܐ ܕܝܢ ܕܐ ܦܝܫܐ ܗܘܐ ܚܙܝܐ. ܐܝܬܪ ܗܠܐ ܫܡܐ ܕܗܘ ܩܕ ܝܠܗ ܬܘܚܡܢܗ ܠܐ ܚܝܒܗ، ܐܝܢܐ ܟܠܢ ܐܝܕܐ ܠܐܝܕܐ ܝܗܒܐ ܝܘܚ، ܩܕ ܐܗܐ ܫܘܠܐ ܥܠ ܐܝܬܘܬܐ ܐܬܝܢܝ، ܘܗܘܝ ܒܣܝܡ̈ܐ ܟܠܗ ܗܠܒܬ ܩܕܡܝܬܐ ܗܪ ܚܣܝܘܬܐ ܕܡܪܝ ܢܪܣܝ ܐܦܣܩܘܦܐ ܡܘܚܒܐ، ܐܦܣܩܘܦܐ ܕܐܝܪܢ، ܘܚܪܬܐ ܟܠܗ ܗܕܡܢ ܡܘܬܒܐ ܕܥܕܬܢ، ܟܠܗ ܕܘܣܬܢ، ܘܟܠ ܐܢܝ ܩܕ ܝܢܐ ܕܒܝܚܐ، ܘܡܢܕܪܫ ܕܡܢ ܩܫܐ ܓܝܘܪܓܝܣ ܪܫܐ ܗܘܐ ܒܣܝܡܐ، ܩܕ ܓܗܐ ܐܚܪܝܬܐ ܩܕ ܝܗܘܐ ܝܬܝܒܐ ܐܘܪܡܝ، ܗܘܡܙܡ ܠܢ ܡܢܗ ܩܕ ܐܡܪܢ ܐܬܚ ܚܕ ܡܢܕܝ ܒܥܝܚ ܥܒܕܚ ܠܐܟܐ، ܪܒܐ ܚܕܝ ܠܗ ܬܘܒܐ، ܪܒܐ ܒܣܡ ܠܗ ܒܕܐܗܐ ܡܢܕܝ، ܐܡܪ ܐܢܐ ܒܬ ܗܝܪܢ ܩܕ ܐܗܐ ܫܘܠܐ ܠܐܟܐ ܗܘܝܢܝ، ܐܘܢ ܘܟܠ ܐܢܫ̈ܐ ܩܕ ܝܢܐ ܗܘܝܪܐ ܗܘܝ ܒܣܝܡ̈ܐ، ܩܕ ܡܝܨܚ ܐܘܐ ܫܘܠܐ ܠܐܟܐ ܥܒܕܚ ܠܗ، ܩܐ ܫܘܦܪܐ ܕܕܪܣܐ ܕܡܪܬܝ ܡܪܝܡ ܘܩܐ ܚܩܪܐ ܕܡܠܬܢ ܘܩܐ ܬܘܪܝܣܬܐ ܐܬܝܢܝ، ܚܕ ܝܘܡܐ ܪܒܐ ܨܦܝܝ ܡܘܪܝ ܠܗ. ܗܘܝܬܘܢ ܒܣܝܡ̈ܐ، ܠܐ ܫܪܫܝܬܘܢ. ܓܫܩܢ ܡܘܚܒ̈ܐ، ܐܚܢܢ ܓܘ ܫܡܫܐ ܫܘܪܐ ܠܢ ܕܘܠܒ ܠܗ ܠܒܝܠܗ. ܗܐ، ܗܐ، ܚܫܐ ܝܠܗ. ܠܐ ܫܪܫܝܬܘܢ ܪܒܝ. ܐܕܘܝܢ ܓܢ، ܐܢ ܟܘܝܐ ܐܘ ܨܠܝܒܐ ܫܦܝܪܐ ܕܪܬ ܠܗ ܩܕ ܚܙܝ ܠܗ ܚܪܬܐ ܐܘ ܫܘܦܪܐ، ܕܐܟܝ ܐܡܝܪܢ، ܐܗܐ ܥܘܡܪܐ ܝܠܗ ܠܦ ܓܘ مركز، ܓܘ center ܝܠܗ ܕܡܕܝܢܬܐ ܕܐܘܪܡܝ. Downtown. Downtown ܝܠܗ، ܝܥܢܝ ܟܠ ܡܘܫܟܚܐ ܠܢ. ܟܠ ܥܝܢܬ̈ܐ ܟܐ ܡܨܝ ܚܙܝ ܠܗ ܦܪܝܫܐܝܬ ܫܘܦܪܐ ܕܨܠܝܒܢ ܩܕ ܬܡܐ ܠܐ ܓܠܘܓܐ ܝܠܗ، ܐܕܝܐ ܙܐ، ܝܥܢܝ ܚܕ ܫܘܦܪܐ ܝܠܗ ܠܐܟܐ. ܐܝ. ܐܢܐ ܡܢ ܟܠ ܐܚܘܠܬ̈ܐ ܫܝܫ ܫܕܪܢ، ܡܛܪܐ ܒܪܐ ܠܗ ܫܕܪܢ، ܬܠܓܐ ܒܪܐ ܠܗ، ܫܡܫܐ ܙܪܩ ܠܗ ܫܕܪܢ، ܒܢܝܣܢ ܗܘܐ ܠܗ ܫܕܪܢ، ܬܫܪܝ ܗܘܐ ܠܗ ܫܕܪܢ. ܐܝ. ܬܡܐ ܡܘܕܝ ܐܚܪܢܐ ܩܪܝܒܘܬܐ ܝܠܗ. ܩܪܝܒܘܬܐ. ܐܚܪܢܐ ܐܚܢܢ ܓܪܘܒܚ ܩܕ ܗܕܡܢ ܗܪ ܗܘܝ ܐܣܝܪ̈ܐ ܠܐܟܐ، ܥܠ ܕܟܪ̈ܐ، ܥܠ ܝܘܡܢ̈ܐ ܒܣܝܡ̈ܐ، ܗܡܫܐ ܬܚܪܝ ܠܗܘܢ ܩܕ ܐܢܫ̈ܐ ܚܕܝܢܝ ܗܡܫܐ ܓܘ ܚܝܘܬܐ. ܚܘܒ، ܐܚܢܢ ܫܘܪܝ ܠܢ ܐܠܐ ܒܝܕܢ ܦܘܪܩܢܢ ܒܘܬ ܢܘܢ، ܗܪ ܦܪܩܘܚ ܒܘܬ ܢܘܢ ܢܝܢܘܐ، ܚܕ ܓܗܐ ܦܪܩܘܚ ܡܐܟܐ ܐܚܪܢܐ. ܒܣܝܡܐ ܪܒܝ، ܐܬ ܗܘܝܬ ܒܣܝܡܬܐ. ܒܣܝܡܐ. ܪܒܝ، ܚܕ نصيحة ܗܒܠܘܢ، ܚܕ ܐܓܪܬܐ ܗܒܠܘܢ ܩܐ ܟܠ ܓܫܩܢ̈ܐ ܕܐܕܝܐ ܢܝܢܘܐ ܫܘܒܚܙܝܐ. ܐܢܐ ܟܐ ܓܘ ܕܪܓܐ ܕنصيحة ܠܐ ܝܘܢ، ܩܕ ܐܢܐ نصيحة ܝܘܢ ܩܐ ܡܠܬܢ. ܐܝܢܐ ܟܠ ܐܝܟܐ ܕܝܢܐ ܚܕܝܐ ܗܘܝ، سلامت ܗܘܝܢܝ. ܘܐܗܐ ܝܠܗ ܗܡܙܡܬܐ ܕܩܕܝܫܘܬܐ ܕܡܪܝ ܕܢܚܐ، ܢܘܗܪܐ ܣܢܕܝܩܐ، ܦܝܫܚ ܢܛܝܪܐ ܒܨܠܘܬܐ ܕܝܗ. ܐܝܐ ܩܕ ܟܠ ܐܝܟܐ ܕܝܬܘܢ، ܟܠ ܐܬܪܐ ܕܝܬܘܢ، ܫܘܗܪܐ ܥܒܕܝܬܘܢ ܒܘܬ ܐܘܡܬܢܝܘܬܘܟܘܢ، ܥܠ ܠܫܢܘܟܘܢ، ܥܠ ܬܘܕܝܬܘܟܘܢ. ܐܝ ܪܒܐ ܐܢܢܩܝܬܐ ܝܠܗ. ܘܐܗܐ ܝܠܗ ܚܕ ܨܠܘܬܐ، ܝܠܗ ܚܕ ܒܥܘܬܐ ܪܒܐ ܓܘܪܬܐ، ܩܕ ܟܠ ܡܠܬ ܓܪܓ ܠܒܠܐ ܠܗ ܠܩܕܡܐ، ܝܥܢܝ ܠܒܠܐ ܠܗ ܠܩܕܡܐ ܘܓܢܗ ܡܪܫܐ ܠܗ ܥܠ ܕܐܗܐ ܨܠܘܬܐ، ܩܕ ܘܠܝܬܐ ܕܓܢܗ ܝܕܥ ܠܗ، ܩܐ ܠܫܢܗ، ܩܐ ܬܫܥܝܬܗ، ܩܐ ܗܝܡܢܘܬܗ، ܩܐ ܡܪܕܘܬܗ، ܘܐܢܝ ܝܢܐ ܩܕ ܡܨܝ ܚܡܝ ܠܗ ܡܠܬ ܐܚܪܬܐ ܚܡܝ ܠܗ. ܘܒܗܝܒܝ ܝܘܢ ܩܕ ܟܠ ܩܝܡܝ ܥܠ ܕܐܗܐ ܘܓܒܘܬܐ، ܐܒܗ̈ܬܐ، ܒܒܘ̈ܬܐ، ܝܡܘ̈ܬܐ، ܓܘܢܩ̈ܐ ܚܡ̈ܬܐ، ܟܠ ܐܝܟܐ ܕܝܢܐ، ܓܘ ܟܠ ܐܬܪܐ ܕܝܢܐ، ܐܝܟܐ ܕܒܚܝܐ ܝܢܐ، ܐܫܟܠܬ ܠܗ، ܐܝܟܐ ܕܒܚܝܐ ܝܢܐ، ܐܝܢܐ ܬܡܐ، ܐܝܟ ܕܐܡܪܝ ܩܝܡܝ ܥܠ ܕܐܗܐ ܘܓܒܘܬܐ ܕܚܡܝܬܐ ܕܗܝܝܘܬܐ ܐܘܡܬܢܝܬܐ ܘܥܕܬܢܝܬܐ، ܒܚܝܠܐ ܕܡܪܝܐ ܐܠܗܐ. ܐܡܝܢ. ܗܘܝܬܘܢ ܒܣܝܡ̈ܐ ܪܒܝ، ܠܐ ܫܪܫܝܬܘܢ، ܒܣܝܡ̈ܐ ܩܐ ܥܕܢܘܟܘܢ، ܩܐ ܩܬܢ ܘܩܐ ܚܙܝܢ̈ܐ ܕܢܝܢܘܐ ܫܘ ܡܘܬܒܐ ܠܘܟܘܢ. ܒܚܝܠܐ ܕܐܠܗܐ ܡܢܕܪܫ ܒܬ ܬܦܩܚ ܒܝܘܟܘܢ ܒܚܕ ܣܚܒܪܬܐ ܐܚܪܬܐ. ܒܚܝܠܐ ܕܡܪܝܐ ܐܠܗܐ، ܒܚܙܚ ܝܘܕܐ ܓܘ ܥܘܡܪܐ ܕܡܬܘ̈ܬܐ، ܒܚܝܠܐ ܕܡܪܝܐ ܐܠܗܐ. ܒܣܝܡܬܐ، ܒܫܝܢܐ ܐܬܝܬܐ ܡܢܕܪܫ ܥܠ ܒܬܪ ܕܥܝܢܐ ܐܬܝܬܐ، ܝܘܡܢ̈ܐ ܨܦܝܝ ܗܘܝ ܠܟܝ، ܗܘܝܬ ܚܕܝܬܐ ܕܦܢܐ ܕܐܒܗ̈ܟܝ، ܒܒܟܝ، ܝܡܟܝ، ܚܙܡܢܟܝ، ܟܠ ܩܕ ܝܢܐ ܚܕܪ̈ܘܢܟܝ، ܝܘܡܢ̈ܐ ܨܦܝܝ ܗܘܝ ܠܟܝ، ܘܚܠܝܬܐ ܒܣܝܡܐ ܐܟܠܬܢ. ܒܣܝܡܐ ܪܒܐ، ܒܣܝܡܐ ܪܒܝ. ܦܘܫܘܢ ܒܫܠܡܐ.